ܫܠܡܐ ܠܘܟܘܢ ܒܢܘ̈ܬܢ ܡܘܚܒ̈ܐ. ܒܕܪܝܐ ܝܘܚ ܫܠܡܐ ܠܘܟܘܢ ܡܢ ܡܕܝܢܬܐ ܕܟܪܣܢܘܕܪ، ܐܬܪܐ ܕܪܘܣܝܐ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܘܐܕܝܘܡ ܐܝܬܠܢ ܐܪܚܐ ܡܘܚܒܐ ܓܘ ܐܬܪܐ ܕܝܢ، ܓܘ ܡܕܝܢܬܐ ܕܝܢ، ܡܝܩܪܐ ܢܝܟܘܠܣ ܬܝܠܪ ܡܢ ܐܬܪܐ ܕܐܘܣܬܪܠܝܐ. ܐܕܝܐ ܓܢܗ ܡܕܥ ܠܗ ܩܬܢ، ܟܠܗ ܒܢܝ̈ ܐܘܡܬܢ ܝܕܥܝ ܐܗܐ ܡܝܩܪܐ ܡܢܝ ܝܠܗ. ܡܢ ܩܕܡܝܬܐ ܫܡܘܟ، ܡܢܝ ܝܘܬ، ܡܐܝܟܐ ܝܘܬ، ܚܕܐ ܡܛܥܢܘܬܐ ܟܪܝܬܐ ܒܘܬ ܐܨܠܐ ܕܝܘܟ، ܒܘܬ ܒܒܘܟ ܘܝܡܘܟ. ܪܒܐ ܨܦܝܝ. ܒܫܪܝܬܐ ܒܥܝܢ ܬܢܢ ܩܕ ܪܒܐ ܐܝܬܠܝ ܐܝܩܪܐ ܩܕ ܗܘܢ ܠܐܟܐ ܥܡܘܟܘܢ. ܐܗܐ ܣܚܒܪܬܝ ܥܠ ܡܕܝܢܬܐ ܕܟܪܣܢܘܕܪ ܪܒܐ ܫܦܝܪܬܐ ܗܘܝܬܐ ܝܠܗ، ܪܒܐ ܡܚܡܠܢܬܐ ܗܘܝܬܐ ܝܠܗ، ܪܒܐ ܚܕܝܐ ܗܘܝܢ ܩܕ ܚܙܢ ܗܘܐ ܒܢܝ̈ ܐܘܡܬܢ ܚܒܝܒ̈ܐ ܒܚܝܐ ܓܘ ܕܐܗܐ ܟܪܝ، ܝܢ ܐܗܐ ܦܢܝܬܐ ܕܐܬܪܐ ܓܢܒܪܐ ܕܪܘܣܝܐ. ܗܠܒܬ ܐܢܐ ܐܝܟ ܕܦܘܩܕ ܠܟܝ ܫܡܝ ܝܠܗ ܢܝܟܘܠܣ، ܢܝܟܘܠܣ ܐܠܓܝܠܘ، ܩܕ ܐܢܐ ܒܪܝܢ ܓܘ ܐܬܪܐ ܕܐܘܣܬܪܠܝܐ، ܓܘ ܡܕܝܢܬܐ ܕܡܠܒܘܪܢ، ܘܗܙܪܢ ܙܐ ܬܡܐ ܒܚܝܐ ܝܘܢ ܓܘ ܡܕܝܢܬܐ ܕܡܠܒܘܪܢ. ܐܕܝܐ ܝܘܢ ܚܕ ܡܒܚܬܢܐ ܝܢ ܚܕ ܒܨܘܝܐ، researcher، ܓܘ ܬܫܥܝܬܐ ܕܐܬܘܪ̈ܝܐ. ܫܢܬܐ ܕܥܒܪܐ ܦܘܪܩ ܠܝ ܥܠ ܕܪܓܐ ܕܕܟܬܘܪܐ ܡܢ ܐܘܢܝܒܪܣܝܬܝܬ ܝܢ ܡܢ ܒܝܬ ܨܘܒܐ ܕܣܝܕܢܝ، ܩܕ ܗܘܝܢ ܗܘܐ ܬܡܐ ܒܩܪܝܐ ܓܘ ܕܘܪܫܐ ܣܘܪܝܝܐ، ܝܢ ܒܠܫܢܐ ܕEnglish ܬܢܘܝܐ ܝܢܐ Syriac Studies. ܝܡܝ ܒܒܝ ܒܪܝܐ ܗܘܘ ܓܘ ܐܬܪܐ ܕܥܝܪܩ. ܬܪܘܢܬܝ ܒܪܝܐ ܗܘܘ ܓܘ ܐܬܪܐ ܕܥܝܪܩ. ܗܠܒܬ ܐܚܢܢ ܡܢ ܪܒܐ ܕܘܟܢ̈ܐ ܦܪ̈ܝܫܐ ܐܬܝܚ. ܩܐ ܛܘܦܣܐ ܝܗܒܢܟܝ ܒܝܬܘܬܐ ܕܒܒܝ ܕܝܝ، ܒܒܝ ܒܪܝܐ ܝܠܗ ܓܘ ܡܕܝܢܬܐ ܕܗܒܢܝܐ ܓܘ ܥܝܪܩ، ܐܝܢܐ ܒܒܘ ܝܗܘܐ ܒܪܝܐ ܓܘ ܡܬܐ ܕܢܗܪܐ، ܓܘ ܐܬܪܐ ܕܓܝܠܘ، ܓܘ ܬܘܪܟܝܐ، ܓܘ ܗܟܪܝ. ܐܝܢܐ ܐܨܠܐ ܕܒܝܬܘܬܐ، ܝܥܢܝ ܕܘܪ ܡܢ ܩܕܡ ܒܠܟܐ ܕ500 ܫܢ̈ܐ، ܐܨܠܐ ܕܒܝܬܘܬܐ ܝܗܘܐ ܡܢ ܡܬܐ ܕܒܝܢܪܐ ܓܘ ܦܢܝܬܐ ܕܪܘܡܬܐ، ܓܘ ܬܝܪܠܝܬܐ. ܗܠܒܬ ܩܕܡܬܐ ܐܬܘܪ̈ܝܐ ܓܘ ܛܘܪ̈ܢܐ ܓܘܓܝ ܗܘܘ ܡܢ ܚܕ ܕܘܟܬܐ ܠܐܚܪܬܐ. ܝܡܝ ܕܝܝ، ܫܡܐ ܕܒܒܘܟ ܠܐ ܡܘܕܟܪܘܟ ܡܚܠܝܬܐ. ܫܡܐ ܕܒܒܝ ܝܗܘܐ ܐܫܘܪ ܢܝܟܘܠܐ. ܝܡܝ ܕܝܝ ܝܢܐ ܡܢ ܡܬܐ ܕܐܫܝܬܐ. ܩܕ ܡܬܐ ܕܐܫܝܬܐ ܝܗܘܐ ܚܕ ܡܢ ܡܬܘܬ̈ܐ ܝܕܝܥ̈ܐ ܘܚܕ ܡܢ ܕܐܢܝ ܡܬܘܬ̈ܐ ܒܘܫ ܓܘܪ̈ܐ ܕܦܢܝܬܐ ܕܝܪܚܬܝܬܐ ܓܘ ܐܬܪܐ ܕܗܟܪܝ ܡܨܚ ܬܢܚ، ܓܘ ܛܘܪ̈ܢܐ ܕܗܟܪܝ، ܩܕ ܐܢܝ ܙܐ ܗܘܐ ܠܗܘܢ ܡܓܒܘܪ ܩܕ ܥܪܩܝ. ܘܝܡܝ ܙܐ ܒܪܝܬܐ ܗܘܐ ܓܘ ܓܪܒܝܐ ܕܐܬܪܐ ܕܥܝܪܩ. ܗܠܒܬ ܐܝܬܠܢ ܚܕܟܡܐ ܘܪ̈ܝܕܐ ܐܚܪ̈ܢܐ، ܩܐ ܛܘܦܣܐ، ܝܡܐ ܕܒܒܝ ܝܗܘܐ ܡܢ ܡܬܐ ܕܐܠܩܘܫ، ܩܕ ܝܠܗ ܐܝ ܙܐ ܚܕܐ ܡܬܐ ܪܒܐ ܡܫܡܗܬܐ، ܪܒܐ ܝܕܝܥܬܐ. ܘܝܡܐ ܕܣܒܘܢܝ ܡܢ ܓܒܐ ܕܝܡܝ ܝܗܘܐ ܡܢ ܡܬܐ ܕܒܪܣܒܐ، ܩܕ ܝܠܗ ܩܘܪܒܐ ܕܙܟܘ. ܘܚܕܐ ܡܬܐ ܐܚܪܬܐ ܩܕ ܒܝܕܥܝܐ ܝܘܚ، ܢܢܘܢܬܐ ܕܣܒܘܢܐ ܕܝܡܝ ܝܗܘܐ ܡܢ ܡܬܐ ܕܓܪܡܘܢ، ܩܕ ܩܐ ܕܝܗ ܒܩܪܝܐ ܝܢܐ ܓܪܣܢܝܐ. ܐܝܬܐ ܚܘܝܛܐ ܚܘܪܒܫܢ. ܡܢ ܪܒܐ ܕܘܟܢ̈ܐ ܐܬܝܚ. ܫܡܐ ܕܝܡܘܟ ܠܐ ܡܘܕܥܘܟ؟ ܫܡܐ ܕܝܡܝ ܝܠܗ ܠܝܐ ܪܫܘ. ܪܒܐ ܨܦܝܝ. ܠܝܐ ܐܘܫܥܢܐ ܪܫܘ. ܪܒܐ ܨܦܝܝ. ܟܡܐ ܝܠ̈ܐ ܘܒܢܬ̈ܐ ܝܬܘܢ ܓܘ ܒܝܬܘܬܐ ܕܝܘܟܘܢ، ܚܬܘ̈ܬܘܟ، ܐܚܘܢܘ̈ܬܘܟ؟ ܐܚܢܢ ܬܠܬܐ ܝܘܚ. ܐܝܬܠܝ ܚܕ ܐܚܘܢܐ ܘܚܕ ܚܬܐ ܒܘܫ ܓܘܪܐ ܡܢܝ، ܐܢܐ ܗܘ ܙܥܘܪܐ ܕܟܠܗ ܝܘܢ. ܓܘܝܪ̈ܐ ܝܢܐ؟ ܐܚܘܢܝ ܗܘ ܓܘܪܐ ܓܘܝܪܐ ܝܠܗ، ܚܬܝ ܠܐ ܝܠܗ ܓܘܝܪܬܐ. ܪܒܐ ܨܦܝܝ. ܡܝܩܪܐ ܢܝܟܘܠܣ، ܪܒܐ ܨܦܝܝ ܗܘܩܝ ܠܘܟ ܒܘܬ ܬܫܥܝܬܐ ܕܒܝܬܘܬܘܟܘܢ، ܒܘܬ ܣܒܘܟ، ܣܒܝܬܘܟ. ܪܒܐ ܨܦܝܝ ܩܕ ܒܝܕܥܝܐ ܝܘܬ ܒܘܬ ܟܠܗ، ܪܒܐ ܐܢܢܩܝܬܐ ܝܠܗ ܐܢܫܐ ܝܕܥ ܠܗ ܬܫܥܝܬܐ ܕܒܝܬܘܬܗ، ܓܪܓ ܝܕܥܚ ܠܗܘܢ ܫܡܢ̈ܐ، ܬܚܪܚ ܠܗܘܢ ܡܢܝ ܝܘܚ، ܡܐܝܟܐ ܝܘܚ، ܩܐ ܝܠ̈ܐ ܕܝܢ ܗܩܚ. ܪܒܐ ܨܦܝܝ. ܢܝܫܐ ܕܝܘܟ، ܐܬܝܬܘܟ ܐܬܪܐ ܕܪܘܣܝܐ، ܦܘܠܚܢܘܟ. ܐܢܐ ܦܘܪܡܐ ܠܝ ܝܘܠܦܢܘܟ ܝܠܗ ܠܫܢܐ، ܬܫܥܝܬܐ، ܒܡܘܕܝ ܦܐܘܐ ܣܗܡܐ ܙܘܕܐ ܘܢܝܫܘܟ ܟܕܐܗܐ ܣܚܒܪܬܘܟ ܐܬܪܐ ܕܪܘܣܝܐ؟ ܐܢܐ ܣܗܡܐ ܙܘܕܐ ܦܘܠܚܢܝ ܝܠܗ ܓܘ ܬܫܥܝܬܐ ܘܝܪܬܘܬܐ ܕܐܘܡܬܐ ܐܬܘܪܝܬܐ، ܡܢ ܟܠܗ ܛܝܦ̈ܐ، ܡܢ ܟܠܗ ܥܕܬ̈ܐ. ܒܝܕܥܝܐ ܝܘܚ ܩܕ ܐܘܡܬܢ ܦܘܠܝܛܐ ܝܠܗ ܥܠ ܪܒܐ ܥܕܬ̈ܐ، ܩܬܘܠܝܩܝ̈ܐ ܝܢܐ، ܡܕܢܚܝ̈ܐ ܝܢܐ، ܦܪܣܒܝܬܪܝ̈ܐ ܝܢܐ، ܝܥܩܘܒܝ̈ܐ ܝܢܐ. ܐܢܐ ܥܠ ܟܠܗ ܓܫܘܩܐ ܝܘܢ ܒܚܕ ܥܝܢܐ، ܘܐܝܬ ܠܝ ܚܕ ܗܢܝܢܐ، ܝܢ ܚܕ interest، ܩܕ ܝܠܦܢ ܒܣ ܕܬܫܥܝܬܐ ܕܝܗ ܘܩܕ ܟܬܒܢ ܒܣ ܕܬܫܥܝܬܐ ܕܝܗ ܡܢ ܚܕ ܓܫܩܬܐ social. ܡܢ ܚܕ ܓܫܩܬܐ ܙܐ ܬܘܝܐ ܡܪܕܘܬܢܝܬܐ. ܐܢܐ ܪܒܐ ܒܘܠܓܢܐ ܐܝܬ ܠܝ، ܝܢ ܪܒܐ ܣܘܕܐ ܐܝܬ ܠܝ ܓܘ ܡܢܕܝܢ̈ܐ ܕܩܕ ܐܝܬ ܠܗܘܢ ܐܣܘܪܐ ܒجغرافيا ܕܐܘܡܬܐ ܐܬܘܪܝܬܐ. ܐܘܡܬܐ ܐܬܘܪܝܬܐ ܩܐ ܛܘܦܣܐ ܐܝܟܐ ܚܝܐ ܝܢܐ ܘܐܝܟܐ ܒܚܝܐ ܝܢܐ ܗܕܝܐ، ܡܢܝܢܐ ܟܡܐ ܝܠܗ، ܘܫܒܘܩ ܡܢ ܕܐܢܝ. ܓܪܘܒܐ ܝܘܢ ܙܐ ܩܕ ܐܢ ܡܨܢ ܡܫܟܚܢ ܡܢܕܝܢ̈ܐ ܩܕ ܐܣܝܪ̈ܐ ܝܢܐ ܒܝܪܬܘܬܐ ܕܐܘܡܬܐ ܐܬܘܪܝܬܐ ܘܦܪܣܢ ܠܗܘܢ. ܒܡܘܕܝ ܐܘܪܚܐ ܦܪܣܢ ܠܗܘܢ؟ ܟܬܒܢ ܒܣܗ. ܐܢ ܗܘܝ ܟܬܒ̈ܐ ܟܬܝܒ̈ܐ ܒܐܝܕܐ، ܐܢ ܗܘܝ ܡܢܕܝܢ̈ܐ ܩܕ ܐܢܫ̈ܐ ܡܘܝܐ ܝܢܐ ܡܢ ܐܬܪܐ، ܐܢ ܗܘܝ ܫܒܘܩ ܡܢ ܟܬܒ̈ܐ، ܓܘܠ̈ܐ، ܐܢ ܗܘܝ ܨܠܝܒܢ̈ܐ، ܐܢ ܗܘܝ ܩܘܦܠ̈ܐ ܚܕܟܡܐ ܐܢܫ̈ܐ ܡܘܝܐ ܝܢܐ ܡܢ ܓܢ، ܡܢܕܝܢ̈ܐ ܥܬܝܩ̈ܐ. ܩܕ ܐܢܝ ܡܢܕܝܢ̈ܐ ܣܢܝܩܐ ܝܘܚ ܩܕ ܗܘܝ ܓܘ ܚܕ ܕܢܐ musée، ܝܢ ܚܕ ܕܢܐ ܒܝܬ ܥܬܝܩ̈ܐ. ܡܣܒܒ ܪܒܐ ܐܢܫ̈ܐ ܒܠܟܐ ܕܗܕܟܐ ܡܢܕܝܢ̈ܐ ܠܐ ܚܙܝ ܓܘ ܚܝܘܬܐ، ܘܦܪܝܫܐܝܬ ܐܢ ܒܚܝܐ ܝܢܐ ܓܘ ܓܠܘܬܐ. ܗܠܒܬ ܐܢܐ ܐܗܐ زيارة ܕܝܝ، ܝܢ ܐܗܐ ܣܚܒܪܬܝ ܥܠ ܐܬܪܐ ܕܪܘܣܝܐ ܫܘܪܝܬܐ ܝܗܘܐ ܒܘܬ ܚܛܪ ܕܚܕ ܠܘܡܕܐ ܩܕ ܫܩܠ ܠܗ ܫܘܦܐ ܓܘ ܡܕܝܢܬܐ ܕSaint Petersburg. ܠܘܡܕܐ ܝܗܘܐ ܩܐ ܡܬܚܐ ܕܚܡܫܐ ܝܘܡܢ̈ܐ، ܘܝܗܘܐ ܒܣ ܕܠܫܢܐ ܥܬܝܩܐ. ܗܠܒܬ ܐܢܐ ܓܘ ܪܗܛܐ ܕܦܘܠܚܢܝ ܓܘ ܡܕܝܢܬܐ ܕܡܠܒܘܪܢ، ܥܡ ܩܢܛܪܘܢ ܕܒܘܨܝܐ ܕܠܫܢܐ ܣܘܪܝܝܐ، ܝܢ Syriac Language Research Center، ܩܕ ܝܠܗ ܩܢܛܪܘܢܐ ܓܘ Whitley College، ܩܕ ܝܠܗ ܐܣܝܪܐ ܒܒܝܬ ܨܘܒܐ ܕܡܡܠܘܬܐ ܕܐܠܗܘܬܐ، ܝܥܢܝ University of Divinity، ܓܘ ܡܕܝܢܬܐ ܕܡܠܒܘܪܢ. ܐܢܝ ܩܕ ܗܘܝܐ ܝܢܐ ܚܕܟܡܐ ܡܪܝܙܢ̈ܐ ܕܐܗܐ ܠܘܡܕܐ. ܘܝܠܗ ܩܐܠܝ ܗܓܬ ܩܕ ܐܬܢ ܥܠ ܕܐܗܐ ܐܬܪܐ ܫܦܝܪܐ، ܐܗܐ ܐܬܪܐ ܓܢܒܪܐ، ܘܩܕ ܬܦܩܢ ܒܒܢܝ̈ ܡܠܬܢ ܠܐܟܐ. ܘܪܒܐ ܒܚܕܝܐ ܝܘܢ ܩܕ ܗܘܢ ܠܐܟܐ، ܡܢ ܣܒܒ ܝܠܗ ܗܝ ܣܚܒܪܬܝ ܝܢ ܗܘ ܟܪܘܟܝܐ ܕܝܝ ܩܕܡܝܐ ܠܐܟܐ، ܘܒܚܝܠܐ ܕܐܠܗܐ ܠܐ ܗܘܐ ܗܘ ܐܚܪܝܐ. ܒܚܝܠܐ ܕܐܠܗܐ ܩܐ ܫܡܘܐܝܠ، ܥܠܝܡ̈ܐ ܐܬܝ، ܐܚܢܢ ܪܒܐ ܒܚܕܝܐ ܝܘܚ ܒܬܦܩܬܐ ܥܡ ܒܢܝ̈ ܐܘܡܬܢ ܡܐܝܟܐ ܕܗܘܝ، ܡܢ ܒܐܬܝܐ ܝܠܗ ܗܡܫܐ ܒܚܕܝܐ ܝܘܚ ܩܐ ܟܠܗ، ܘܐܠܗܐ ܩܐ ܫܡܘܐܝܠ ܡܢܕܪܫ ܐܬܬ، ܐܚܫܬܐ ܐܬܝܬܐ ܗܘܝܐ ܒܘܫ ܙܘܕܐ، ܡܝܬ ܡܢܘܟ ܓܝܠܐ، ܡܝܬ ܡܢܘܟ ܚܒܪ̈ܘܬܐ، ܚܙܡܢ̈ܐ، ܝܕܥܝ ܐܢܫ̈ܐ، ܟܠܢ ܝܕܥܚ ܐܘܕܠܐ، ܐܚܢܢ ܚܕܟܡܐ ܝܘܚ، ܘܐܚܢܢ ܟܠܢ ܓܪܓ ܗܘܚ ܚܙܡܢ̈ܐ ܩܐ ܐܘܕܠܐ. ܗܪ ܗܕܟ ܒܪܓܫܐ ܝܘܢ ܕܘܙܘܬܐ. ܝܥܢܝ ܐܢܐ ܓܘ ܕܐܗܐ ܦܝܫܬܝ ܠܐܟܐ ܗܝܟ ܠܐ ܝܘܢ ܪܓܫܐ ܢܘܟܪܝܐ. ܡܢ ܕܐܢܝ ܒܢܝ̈ ܡܠܬܢ ܩܕ ܠܐܟܐ ܒܚܝܐ ܝܢܐ، ܗܠܒܬ ܐܢܝ ܕܩܕ ܐܘܡܬܢܝ̈ܐ ܝܢܐ. ܡܢ ܣܒܒ ܐܢܐ ܚܕ ܡܢܕܝ ܬܢܢ ܝܠܗ ܩܕ ܐܘܡܬܢܝ̈ܐ ܟܐ ܦܪܡܝ ܐܘܕܠܐ. ܚܘܫ ܠܐ ܗܘܝ ܝܕܝܥܐ ܐܘܕܠܐ ܓܘ ܪܗܛܐ ܕܚܝܘܬܐ. ܗܝ ܥܕܢܐ ܕܒܬܦܩܐ ܝܢܐ ܥܡ ܐܘܕܠܐ، ܒܝܕܥܝܐ ܝܢܐ ܐܢ ܡܢܕܝܢ̈ܐ ܕܩܕ ܐܝܬ ܠܗܘܢ ܗܢܝܢܐ ܒܝܗ ܝܢ interest ܒܝܗ. ܐܢ ܡܢܕܝܢ̈ܐ ܕܩܕ ܣܘܕܐ ܝܢ ܣܒܪܐ ܡܝܘܝܐ ܝܠܗ. ܐܢ ܡܢܕܝܢ̈ܐ ܕܩܕ ܒܥܝ ܝܕܥܝ ܠܗܘܢ، ܒܥܝ ܚܙܝ ܠܗܘܢ ܝܢܐ ܚܕ. ܒܝܕܥܝܐ ܝܘܚ ܩܕ ܝܘܚ ܡܢ ܚܕ ܡܠܬ، ܒܝܕܥܝܐ ܝܘܚ ܩܕ ܬܫܥܝܬܢ ܝܠܗ ܚܕ ܘܠܫܢܢ ܝܠܗ ܚܕ. ܒܚܕܝܐ ܝܘܚ ܗܝ ܥܕܢܐ ܕܓܘ ܚܕ ܐܬܪܐ ܢܘܟܪܝܐ ܡܐܟ ܪܘܣܝܐ، ܚܕ ܐܬܪܐ ܩܪܝܒܝܐ، ܒܫܡܥܐ ܝܘܚ ܠܫܢܐ ܕܓܢܢ، ܒܬܦܩܐ ܝܘܚ ܒܐܢܫ̈ܐ ܩܕ ܠܫܢܐ ܕܝܢ ܗܡܙܘܡܐ ܝܢܐ. ܡܢ ܣܒܒ ܡܚܙܘܝܐ ܝܠܗ ܩܐܠܢ ܩܕ ܥܩܪܢ ܘܪ̈ܝܕܢ ܟܡܐ ܚܝܠܢܐ ܝܢܐ، ܕܡܢ ܟܡܐ ܚܝܠܢܐ ܝܠܗ، ܩܕ ܐܚܢܢ ܓܘ ܚܕ ܐܬܪܐ ܗܕܟܐ، ܓܘ ܚܕ ܗܕܟܐ ܩܪܝܒܘܬܐ، ܡܨܝܐ ܝܘܚ ܩܕ ܠܫܢܢ ܘܒܘܫ ܙܘܕܐ ܡܢ ܠܫܢܢ، ܗܝܝܘܬܢ ܐܝܟ ܐܬܘܪ̈ܝܐ ܚܡܚ ܠܗ. ܒܬܚܡܢܬܐ ܕܝܘܟܘܢ، ܒܚܘܫܒܐ ܕܝܘܟܘܢ، ܡܘ ܐܚܢܢ ܡܨܚ ܥܒܕܚ ܩܐ ܚܡܝܬܐ ܕܓܢܢ، ܩܐ ܚܡܝܬܐ ܕܠܫܢܢ؟ ܗܕܟܐ ܒܬ ܦܩܕܚ ܗܝ ܪܒܐ ܨܦܝܝ، ܐܝܢܐ ܚܕܟܡܐ ܒܘܫ ܙܘܕܐ ܡܘ ܐܚܢܢ ܡܨܚ ܥܒܕܚ؟ ܐܢܐ ܒܚܫܒܢ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܘܪܒܝܘܬܐ، ܟܡܐ ܕܗܘܚ ܩܘܪܒܐ ܠܐܘܕܠܐ، ܩܕ ܐܙܠܚ ܘܐܬܚ ܥܡ ܐܘܕܠܐ، ܘܠܐ ܐܚܟܝ ܗܕܟ، ܗܝ ܥܕܢܬܐ ܕܗܘܝܚ ܩܘܪܒܐ ܥܡ ܐܘܕܠܐ ܘܒܙܝܕܚ، ܗܘܝܐ ܝܠܗ ܩܐܠܢ ܗܝ ܡܨܝܬܐ، ܝܥܢܝ ܗܝ ܒܫܪܬܐ، ܩܕ ܚܕܟܡܐ ܡܢܕܝܢ̈ܐ ܡܨܚ ܚܠܩܚ ܩܐ ܡܠܬܢ، ܐܝܟ ܡܕܪ̈ܫܝܬܐ، ܐܝܟ ܫܘܬܦܘܝܬ̈ܐ، ܐܝܟ ܥܘܡܪ̈ܢܐ، ܩܕ ܡܨܚ ܓܡܥܚ ܥܡ ܐܘܕܠܐ، ܩܕ ܡܨܚ ܬܦܩܚ ܥܡ ܐܘܕܠܐ. ܫܒܘܩ ܡܢ ܕܐܢܝ ܡܢܕܝܢ̈ܐ، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܣܢܝܩܐ ܝܘܚ. ܐܝܟ ܕܠܐܟܐ ܐܝܬܠܘܟܘܢ ܚܕ ensemble ܪܒܐ ܫܦܝܪܐ ܕܪܩܕܐ. ܡܨܚ، you know، ܩܢܛܪܘܢܐ ܡܪܕܘܬܢܝܐ ܙܪܙܚ. ܡܨܚ ܚܕ ܕܢܐ ܒܝܬ ܐܪ̈ܟܐ ܝܢ ܒܝܬ ܥܬܝܩ̈ܐ ܩܕ ܡܚܙܚ ܬܫܥܝܬܢ ܠܐܟܐ ܙܪܙܚ. ܝܢ ܚܕ archive، ܩܕ ܓܡܥܚ ܫܟܠ̈ܐ، ܕܘܟܘܡܢܬ̈ܐ ܩܕ ܝܢܐ ܐܣܝܪ̈ܐ ܒܒܢܝ̈ ܡܠܬܢ ܠܐܟܐ، ܘܥܒܕܚ ܠܗܘܢ، ܕܐܟܝ ܕܬܢܝ ܒܠܫܢܐ ܕܐܢܓܠܣܢܝܐ accessible، ܩܕ ܐܢܫ̈ܐ ܐܚܪ̈ܢܐ ܡܨܝ ܐܬܝ ܩܪܝ ܒܣ ܕܡܠܬܐ ܕܝܢ. ܝܕܥܚ ܩܕ ܐܝܬܠܢ ܪܒܐ ܐܢܫ̈ܐ ܓܘ ܕܐܗܐ ܐܬܪܐ ܩܕ ܦܫܝܪ̈ܐ ܝܢܐ. ܐܝܢܐ ܒܠܟܐ ܕܚܕ ܝܘܡܐ ܒܬ ܐܬܐ ܚܕ ܐܢܫܐ ܒܫܡܥ ܩܕ ܐܝܬܢ ܚܕ musée ܒܣ ܕܐܬܘܪ̈ܝܐ، ܝܢ ܚܕ ܒܝܬ ܐܪ̈ܟܐ ܒܣ ܕܐܬܘܪ̈ܝܐ ܘܚܕ archive، ܒܬ ܐܬܐ ܒܐܡܪ ܐܢܐ ܐܝܬ ܗܘܐ ܠܝ ܚܕ ܣܒܘܢܐ ܐܬܘܪܝܐ ܒܥܝܢ ܝܠܦܢ ܒܣ ܕܐܬܘܪܝܘܬܝ. ܩܬܘܟܘܢ ܐܗܐ ܡܢܕܝ ܠܐܟܐ ܪܒܐ ܐܢܢܩܝܐ ܝܠܗ. ܘܟܡܐ ܕܡܨܝܬܘܢ ܓܪܒܝܬܘܢ ܩܕ ܡܫܟܚܝܬܘܢ ܐܘܪ̈ܚܬܐ ܚܕܬ̈ܐ ܘܐܘܪ̈ܚܬܐ ܕܪ̈ܝܐ ܩܐ ܡܩܪܝܬܐ ܕܠܫܢܐ ܐܬܘܪܝܐ، ܩܕ ܠܫܢܐ ܠܐ ܬܠܩ. ܠܐܟܐ ܝܠܗ problem، ܐܚܪܢܐ ܟܡܐ ܝܘܡܢ̈ܐ ܠܐܟܐ ܝܘܬ، ܝܕܥ ܠܘܟ ܩܕ ܠܫܢܐ ܝܠܗ problem ܓܘ ܐܬܪܐ ܕܝܢ، ܘܟܣܠܢ. ܘܒܠܐܟܐ ܟܣܠܢ ܘܟܣܠܘܟܘܢ ܘܓܘ ܕܐܢܝ ܐܚܪ̈ܢܐ ܐܬܪ̈ܘܬܐ، ܡܢ ܪܒܐ ܦܪ̈ܨܘܦܐ ܗܡܙܘܡܐ ܝܘܚ، ܟܠ ܚܕ ܡܢܕܝ ܒܐܡܪܐ ܝܢܐ، ܩܕ ܝܠܗ problem، ܠܫܢܐ ܒܬܠܩܐ ܝܠܗ، ܓܝܠܐ ܠܐ ܝܢܐ ܗܡܙܘܡܐ، ܓܝܠܐ ܗܡܙܘܡܐ ܝܢܐ ܠܫܢܐ ܕܐܬܪܐ ܐܝܟܐ ܕܦܝܫܐ ܝܢܐ، ܒܩܪܝܐ ܝܢܐ، ܘܠܫܢܐ ܗܘܝܐ ܝܠܗ ܠܫܢܐ ܕܗܡܙܡܬܐ. ܪܒܐ ܓܘܪܬܐ problem ܝܠܗ، ܘܐܚܢܢ ܣܢܝܩܐ ܝܘܚ ܟܬܒܐ ܠܫܢܐ ܕܝܢ. ܣܢܝܩܐ ܝܘܚ ܟܠ ܐܢܝ ܟܬܒ̈ܐ ܩܕ ܡܨܚ ܡܩܪܚ ܒܝܗ. ܘܐܢܐ ܓܢܝ ܝܠܦ ܠܝ ܠܫܢܐ ܓܢܝ ܬܪܝ ܫܢ̈ܐ ܩܡ ܗܕܝ، ܐܚܢܢ ܐܝܬܠܢ ܒܝܬܐ ܟܬܒܐ ܕܟܘܪܘܫ ܒܢܝܡܝܢ. ܒܕܐܘܐ ܟܬܒܐ ܐܢܐ ܝܠܦ ܠܝ. ܘܪܒܐ ܨܦܝܝ ܟܬܒܐ ܝܠܗ ܘܪܒܐ ܗܣܢܝܐ ܝܠܗ ܝܠܦܬܐ. ܐܝܢܐ ܠܝܬܠܢ. ܐܕܝܐ ܬܚܡܘܢܐ ܝܘܚ ܥܒܕܚ copy، ܘܥܒܕ ܠܢ copy ܡܢ ܕܐܘܐ ܟܬܒܐ، ܦܘܠܝ ܠܢ ܩܐ ܚܕܟܡܐ ܦܪ̈ܨܘܦܐ ܩܕ ܒܥܝ ܠܗܘܢ ܝܠܦܝ ܠܫܢܐ. ܠܝܬܠܢ ܠܐܟܐ، ܦܝܫܚ ܕܒܝܪܐ ܓܘ Soviet Union، ܐܚܪܢܐ ܕܐܟܝ ܒܝܕܥܝܐ ܝܬܘܢ، ܦܝܫܚ ܠܐܟܐ ܢܘܫܢ، ܐܘܪ̈ܚܬܐ ܠܝܬ ܗܘܐ، ܚܫܬܐ ܐܬܝܬܐ ܠܝܬ ܗܘܐ، ܘܗܕܟܐ ܠܫܢܐ ܚܘܡܝܐ ܝܘܚ ܒܗܡܙܡܬܐ ܡܢ ܦܘܡܐ ܠܦܘܡܐ، ܒܒܐ ܘܝܡܐ، ܝܠ̈ܐ ܙܥܘܪ̈ܐ، ܗܕܟܐ ܦܝܫܐ ܠܗ ܚܕ ܠܫܢܐ. ܩܕ ܐܕܝܐ ܓܪܓ ܟܠܫܚ ܦܠܚܚ ܥܠ ܡܩܪܝܬܐ ܕܠܫܢܐ، ܘܓܢܢ ܝܠܦܚ. ܗܠܒܬ. ܓܢܢ ܕܝܠܦܚ. ܐܚܟܝ ܚܕ ܡܢܕܝ ܒܥܝܢ ܬܢܢ ܝܠܗ ܩܕ ܠܫܢܐ ܠܐ ܝܠܗ ܠܙܡ ܩܐ ܚܡܝܬܐ ܕܐܝܬܘܬܐ ܘܠܐ ܝܠܗ ܠܙܡ ܩܐ ܚܡܝܬܐ ܕܗܝܝܘܬܐ ܕܚܕ ܒܪܢܫܐ. ܐܢ ܚܕ ܒܪܢܫܐ ܒܪܓܫܐ ܝܠܗ ܐܝܟ ܐܬܘܪܝܐ، ܐܝܢ ܡܠܝܢܬܐ ܝܠܗ. ܪܒܐ ܡܢ ܕܐܢ ܐܘܡܬܢܝ̈ܐ ܩܕܡܝ̈ܐ ܐܬܘܪܝܐ، ܩܕ ܝܗܘܐ ܡܢ ܡܕܝܢܬ̈ܐ ܕܬܘܪܟܝܐ، ܐܝܟ ܕܝܪܒܟܪ، ܐܝܟ ܚܪܦܘܬ، ܝܗܘܐ ܠܐ ܗܡܙܡܢ̈ܐ ܕܠܫܢܐ ܐܬܘܪܝܐ. ܝܗܘܐ ܗܡܙܡܢ̈ܐ ܕܠܫܢ̈ܐ ܐܚܪ̈ܢܐ، ܐܝܢܐ ܝܗܘܐ ܡܢ ܡܠܬܐ ܕܝܢ ܘܒܪܓܫܐ ܝܗܘܐ ܒܐܬܘܪܝܘܬܐ. ܒܚܫܒܢ ܩܕ ܐܚܢܢ ܐܢ ܐܗܐ identitet، ܐܗܐ ܗܝܝܘܬܐ ܚܡܚ ܠܗ ܒܚܕ ܐܘܪܚܐ، ܒܠܟܐ ܕܨܦܝܝ ܒܬ ܗܘܝܐ ܩܐ ܕܝܢ. ܗܠܒܬ ܣܘܕܢܬܐ ܝܠܗ ܩܕ ܐܢܫ̈ܐ ܝܕܥܝ ܠܫܢܐ ܕܝܢ. ܘܒܠܟܐ ܕܡܨܚ ܚܠܩܚ ܓܘ ܕܥܬܝܕ ܡܨܚ ܒܪܚ ܚܕܟܡܐ ܬܪܡܝܬ̈ܐ، ܝܢ ܚܕܟܡܐ ܚܘܪܙܐ ܩܐ ܡܠܦܬܐ ܕܠܫܢܐ ܒܚܕ ܐܘܪܚܐ ܪܒܐ ܦܫܝܛܬܐ، ܒܚܕ ܐܘܪܚܐ ܩܕ ܐܢܫ̈ܐ ܡܨܝ ܡܦܠܚܝ ܠܗ ܩܐ ܗܡܙܡܬܐ ܒܙܘܕܐ. ܐܢܐ ܒܝܕܥܝܐ ܝܘܢ ܩܕ ܪܒܐ ܟܬܒ̈ܐ ܦܝܫܐ ܝܗܘܐ ܬܘܪܓܡܐ ܡܢ ܠܫܢܐ ܐܘܪܣܢܝܐ ܥܠ ܠܫܢܐ ܐܬܘܪܝܐ، ܓܘ 20 ܘ30 ܠܐܟܐ ܓܘ ܪܘܣܝܐ ܘܡܘܦܠܚܐ ܗܘܐ ܐܬܘܬ̈ܐ ܠܬܝܢܝ̈ܐ. ܐܝܢܐ ܫܡܝܥܢ ܩܕ ܐܝܬܢ ܚܕ ܐܢܫܐ ܠܐܟܐ ܓܘ ܪܘܣܝܐ ܩܕ ܢܝܚܐ ܒܢܝܚܐ ܐܢܝ ܡܚܕܘܪܐ ܠܗ ܥܠ ܐܬܘܬ̈ܐ ܕܠܫܢܐ ܕܝܢ. ܐܝܬ ܫܕܘܪܐ ܝܠܗ ܩܐ ܐܢܫ̈ܐ ܠܐܟܐ ܩܕ ܡܨܝ ܗܘܝ ܠܗܘܢ ܟܬܒ̈ܐ ܩܕ ܩܪܝ ܒܝܗ. ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ. ܐܘܦ ܠܡܕܝܐ ܒܠܟܐ ܒܘܬ ܚܕ ܐܢܫܐ ܕܝ ܗܡܙܘܡܐ ܝܘܚ، ܩܬܝ ܚܕ ܐܢܫܐ email ܫܘܕܪܐ ܗܘܐ، ܐܢܝ ܟܬܒ̈ܐ ܫܘܕܪܐ ܗܘܐ ܩܬܝ، ܠܐ ܝܠܗ ܐܬܘܪܝܐ، ܠܫܢܐ ܕܝܢ ܒܝܠܦܐ ܠܓܢܗ، ܐܡܪܐ ܐܝܬܠܝ ܚܕ ܚܘܒܐ ܩܕ ܝܕܥܢ. ܘܪܒܐ ܪܚܩܐ ܒܚܝܐ. ܘܪܒܐ ܓܘ ܣܝܒܝܪܝܐ. ܗܐ. ܘܐܢܐ ܡܢܗ ܟܡܐ ܟܐ ܒܘܩܪܬܢ ܢܝܫܐ ܕܝܘܟ، ܩܐ ܕܝܘܟ ܩܡܘܕܝ ܝܠܗ ܗܘ ܠܫܢܐ، ܡܘ ܒܥܝܬ، ܩܡܘ ܐܢܝ ܟܬܒ̈ܐ ܬܪܓܡܬ، ܐܡܪܐ ܐܝܬܠܝ ܚܘܒܐ. ܚܘܫ ܗܘܐ ܠܗ ܚܘܒܐ، ܝܥܢܝ ܐܚܢܢ ܟܡܐ ܕܡܨܚ ܚܕ ܝܘܬܪܢܐ ܫܩܠܚ ܡܢܗ ܨܦܝܝ ܝܠܗ. ܘܗܘܐ ܒܣܝܡܐ. ܫܒܘܩ ܡܢ ܕܐܝܢ، ܐܚܢܢ ܟܡܐ ܕܗܘܐ ܠܢ ܝܘܣܘܪܐ ܒܐܘܕܠܐ، ܒܘܫ ܡܨܚ ܫܩܠܚ ܘܝܗܒܚ ܡܢ ܐܘܕܠܐ ܓܘ ܐܬܪ̈ܘܬܐ ܦܪ̈ܝܫܐ. ܗܕܝܐ ܐܠܗܐ ܩܘܪܒܢܗ ܕܘܠܗ ܫܒܝܩܢ ܩܕ ܒܪܒܙܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ، ܕܘܚ ܒܚܝܐ ܓܘ ܐܡܪܝܟܐ، ܓܘ ܐܬܪ̈ܘܬܐ ܦܪ̈ܝܫܐ ܕܐܘܣܬܪܠܝܐ، ܓܘ ܐܬܪ̈ܘܬܐ ܕܡܕܢܚܐ، ܓܘ ܐܪܡܝܢܝܐ، ܓܘܪܓܝܐ، ܐܘܟܪܝܢܐ، ܪܒܐ ܐܬܪ̈ܘܬܐ ܕܚܘܝܕܐ ܣܘܒܝܬܝܐ ܕܥܒܪ، ܒܚܫܒܢ ܩܕ ܐܢܢܩܝܬܐ ܝܠܗ ܕܚܡܚ ܠܗܘܢ ܐܢ ܓܫܪ̈ܐ، ܩܕ ܐܢ ܐܚܢܢ ܗܘܐ ܠܢ ܚܕ ܟܬܒܐ، ܡܕܥܚ ܩܐ ܐܢܫ̈ܐ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܗܝ ܐܚܢܢ ܐܝܬܠܢ ܐܗܐ، ܒܥܝܬܘܢ، ܡܨܚ ܫܥܪ ܥܒܕܚ ܠܗ ܡܢܘܟܘܢ، ܘܐܢܝ ܙܐ ܗܪ ܗܕܟ، ܡܢ ܣܒܒ ܝܘܚ ܚܕ ܡܠܬ ܙܥܘܪܬܐ. ܓܪܓ ܝܘܣܘܪܢ ܗܡܫܐ ܗܘܝ ܚܝܠܢ̈ܐ. ܘܚܨܢ ܓܪܓ ܗܘܚ ܚܠܝܨܐ ܒܐܘܕܠܐ. ܡܢ ܟܠܗ ܐܢܢܩܝܬܐ. ܐܕܝ ܢܝܫܐ ܕܝܘܟܘܢ ܡܝܩܪܐ ܢܝܟܘܠܣ، ܒܥܝܬ ܒܨܡܢܬ ܚܕ ܟܬܒܐ؟ ܗܠܒܬ. ܘܐܢ ܒܪܒܐ ܟܬܒ̈ܐ ܒܨܡܢ. ܪܒܐ ܟܬܒ̈ܐ. ܪܒܐ ܨܦܝܝ، ܪܒܐ ܨܦܝܝ. ܐܠܗܐ ܫܘܠܘܟ ܡܢܬܝ ܠܗ، ܗܘܝ ܠܘܟ ܪܒܐ ܟܬܒ̈ܐ ܘܠܙܡ ܗܘܝ ܐܢܝ ܟܬܒ̈ܐ ܩܐ ܓܝܠܐ ܕܒܐܬܝܐ ܝܢܐ. ܩܪܝܢܐ ܗܘܝ ܩܐ ܕܐܢܝ ܟܬܒ̈ܐ. ܗܠܒܬ، ܐܢ ܒܟܬܒܐ ܝܘܚ ܒܣ ܕܡܠܬܢ ܘܒܟܬܒܐ ܝܘܚ ܒܣ ܕܬܫܥܝܬܢ ܘܝܪܬܘܬܢ، ܠܐ ܝܘܢ ܒܚܫܒܐ ܠܙܡ ܝܠܗ ܩܕ ܐܢܝ ܟܬܒ̈ܐ ܗܘܝ ܒܠܫܢܐ ܕܝܢ. ܐܝܢܐ ܓܪܓ ܗܘܝ ܒܠܫܢܐ ܩܕ ܠܐ ܐܚܟܝ ܡܛܚ ܥܠ ܒܢܝ̈ ܡܠܬܢ ܩܕ ܠܫܢܐ ܠܐ ܝܢܐ ܒܝܕܥܝܐ، ܐܝܢܐ ܩܕ ܡܛܚ ܥܠ ܢܘܟܪ̈ܝܐ، ܩܕ ܝܕܥܝ ܐܚܢܢ ܡܢܝ ܝܘܚ. ܐܢܐ ܩܐ ܒܘܬ ܗܕܟ ܥܒܪܝ ܓܘ ܕܐܗܐ ܚܩܠܐ. ܡܣܒܒ ܚܙܐ ܠܝ ܩܕ ܢܘܟܪ̈ܝܐ ܒܟܬܒܐ ܝܢܐ ܒܣ ܕܡܠܬܐ ܕܝܢ ܒܚܕ ܥܝܢܐ، ܝܢ ܒܚܕ ܓܫܩܬܐ ܪܒܐ ܟܘܦܬܐ، ܒܚܕ ܓܫܩܬܐ ܪܒܐ ܣܪܝܬܐ، ܩܐ ܕܝܢ ܐܡܪܐ ܝܢܐ ܐܢܝ ܐܢܫ̈ܐ ܠܐ ܝܢܐ ܐܬܘܪ̈ܝܐ، ܐܢܝ ܐܢܫ̈ܐ ܠܐ ܝܢܐ ܒܢܘܢ̈ܐ ܕܐܬܘܪ̈ܝܐ ܕܩܕܡܬܐ، ܐܝܢܐ ܚܕܟܡܐ ܗܡܙܡܢ̈ܐ ܕܠܫܢܐ ܣܘܪܝܝܐ، ܐܝܢܐ ܚܕܟܡܐ ܐܪܡܝܐ، ܗܡܙܡܢ̈ܐ ܕܠܫܢܐ ܐܪܡܝܐ، ܡܢܕܝܢ̈ܐ ܣܪܝܩܐ ܘܣܦܝܩܐ. ܗܠܒܬ ܪܒܐ ܡܢ ܕܐܢܝ ܐܢܫ̈ܐ ܠܝܬ ܠܗܘܢ ܐܢ qualifications. ܠܐ ܝܢܐ ܗܕܟ ܒܫܪܢܐ، ܝܢ ܗܕܟ ܝܕܥܢܐ ܒܕܐܢܝ ܫܪܒܐ ܩܕ ܡܨܝ ܬܢܝ ܒܣ ܕܐܬܢܘܠܘܓܝܐ، ܝܢ ܒܣ ܕܐܢܬܪܘܦܘܠܘܓܝܐ ܘܗܕܟܐ ܡܢܕܝܢ̈ܐ. ܐܝܢܐ ܚܕܟܡܐ ܐܢܫ̈ܐ ܡܠܫܢܢ̈ܐ، ܚܕܟܡܐ ܐܢܫ̈ܐ ܩܕ ܝܢܐ experts، ܝܢ specialist ܓܘ ܠܫܢܐ. ܗܠܒܬ ܪܒܐ ܡܢܝܗܝ ܝܢܐ ܥܒܝܪܐ ܓܘ ܚܕ ܚܩܠܐ ܪܒܐ ܙܥܘܪܐ، ܘܗܘ ܠܫܢܐ ܕܩܕ ܦܠܚܐ ܝܢܐ ܥܠܘܗ ܠܐ ܝܠܗ ܗܘ ܠܫܢܐ ܕܩܕ ܐܚܢܢ ܗܡܙܘܡܐ ܝܘܚ ܗܕܝܐ. ܫܒܘܩ ܡܢ ܕܐܝܢ ܐܢܐ ܚܙܐ ܠܝ ܩܕ ܣܢܝܩܐ ܝܘܚ ܠܐ ܩܕ ܢܘܟܪܝܐ ܐܬܝ ܗܩܝ ܠܢ ܒܣ ܕܓܢܢ، ܡܢ ܣܒܒ ܟܠ ܡܢܕܝ ܚܠܛܐ ܒܟܬܒܐ ܝܢܐ. ܘܠܐ ܝܢܐ ܚܕ ܡܢܕܝ ܒܟܬܒܐ ܩܐ ܝܘܬܪܢܐ ܕܝܢ. ܓܪܓ ܐܚܢܢ ܒܐܝܕܐ ܕܓܢܢ ܬܫܥܝܬܐ ܕܝܢ ܟܬܒܚ ܠܗ، ܘܥܒܪܚ ܓܘ ܥܝܢܐ ܕܐܢܝ ܢܘܟܪ̈ܝܐ ܘܐܡܪܚ ܚܙܝܡܘܢ، ܐܚܢܢ ܓܢܢ ܒܝܕܥܝܐ ܝܘܚ. ܐܢ ܐܚܬܘܢ ܒܚܫܒܐ ܝܬܘܢ ܐܚܢܢ ܓܢܢ ܠܐ ܝܘܚ ܒܝܕܥܝܐ، ܒܥܝܬܘܢ ܐܬܝܬܘܢ ܬܢܝܬܘܢ ܠܢ، ܗܘܝܬܘܢ ܒܣܝܡܐ ܪܒܐ. ܐܝܢܐ ܐܢ ܒܥܝܬܘܢ ܝܠܦܝܬܘܢ ܒܣܢ، ܐܚܢܢ ܡܠܦܚ ܠܘܟܘܢ، ܠܐ ܐܚܬܘܢ ܐܬܝܬܘܢ ܡܠܦܝܬܘܢ ܠܢ ܡܢܕܝܢ̈ܐ ܚܠܛܐ. ܕܘܙ. ܐܕܝܐ ܓܘ ܡܕܪܫܬܐ ܕܐܘܪܘܣܢܝܐ، ܓܘ ܡܕܪܫܬܐ ܕܐܬܪܐ ܕܝܢ، ܕܐܟܝ ܟܠ ܕܘܟܐ، ܕܐܟܝ ܓܘ ܟܠ ܐܬܪ̈ܘܬܐ ܐܝܬ ܚܕ درس ܬܫܥܝܬܐ. ܘܐܕܝܐ ܐܢܝ ܟܬܒ̈ܐ ܕܝܢ ܫܘܚܠܦܐ ܝܢܐ. ܩܡܬܐ ܗܡܕܢ ܐܚܢܢ ܒܩܪܝܐ ܝܘܚ ܗܘܐ ܓܘ مدرسة، ܒܘܬ ܐܬܘܪ̈ܝܐ ܚܕܟܡܐ ܘܪܩܐ ܟܬܝܒܐ ܗܘܐ. ܐܕܝܐ ܦܝܫܐ ܝܢܐ ܬܪܝ ܘܪܩܐ، ܬܪܝ ܦܬܘܬ̈ܐ. ܗܩܘܝܐ ܝܢܐ ܩܕ ܗܘܝܐ ܝܢܐ ܦܠܫ̈ܐ، ܩܕ ܟܠܗ ܡܚܝܐ ܝܢܐ، ܪܒܐ ܗܕܟܐ ܚܪܒܐ ܫܘܠܐ ܟܬܝܒܐ. ܗܕܟܐ ܬܪܝ ܦܬܘܬ̈ܐ ܝܢܐ. ܐܚܪܢܐ ܚܕ ܡܢܕܝ ܠܝܬܢ ܠܐ ܒܘܬ ܡܪܕܘܬܐ، ܠܐ ܒܘܬ ܒܝܬ ܐܪ̈ܟܐ. ܒܝܬ ܐܪ̈ܟܐ ܕܐܫܘܪܒܢܝܦܠ، ܗܝܟ ܡܢܕܝ ܠܝܬ. ܗܪ ܬܪܝ ܦܬܘܬ̈ܐ ܝܢܐ، ܚܕ ܬܪܝ ܕܫܟ̈ܠܐ ܝܢܐ، ܘܟܬܝܒܐ ܝܢܐ ܕܐܟܝ ܗܘܝܐ ܝܢܐ ܣܘܪ̈ܝܐ ܡܚܝܐ ܩܕ ܟܠܗ ܒܩܛܠܐ ܘܦܪܩ ܠܗ. ܐܝܐ ܝܠܗ ܬܫܥܝܬܐ ܕܝܢ. ܒܚܫܒܐ ܝܘܢ ܟܠܝܬܐ ܥܠܘܟܘܢ ܩܕ ܐܚܬܘܢ ܠܐܟܐ ܗܘܝܬܘܢ ܚܝܠܢ̈ܐ ܘܥܒܪܝܬܘܢ ܓܘ ܥܝܢܐ ܕܐܢ ܐܢܫ̈ܐ ܕܩܕ ܡܫܬܐܠܢ̈ܐ ܝܢܐ ܥܠ ܐܢܝ ܟܬܒ̈ܐ ܕܡܕܪ̈ܫܝܬܐ ܘܐܡܪܝܬܘܢ ܠܢ ܐܚܢܢ ܐܝܟ ܐܬܘܪ̈ܝܐ ܩܕ ܒܢܘܢ̈ܢ ܝܢܐ ܒܩܪܝܐ ܓܘ ܕܐܢܝ ܡܕܪ̈ܫܝܬܐ، ܓܘ ܕܐܗܐ ܐܬܪܐ، ܡܢ Saint Petersburg ܗܠ Moscow، ܗܠ Stavropol، ܗܠ Krasnodar، ܗܠ Vladivostok ܩܕ ܐܝܬܠܢ ܬܠܬܐ ܒܝܬܘܝܬ̈ܐ ܬܡܐ، ܩܕ ܝܠܕ̈ܢ ܒܩܪܝܐ ܝܢܐ ܓܘ ܕܐܢܝ ܡܕܪ̈ܫܝܬܐ. ܐܚܢܢ ܠܐ ܝܘܚ ܪܙܝ. ܐܚܢܢ 30، 40 ܐܠܦ̈ܐ ܐܬܘܪ̈ܝܐ ܩܕ ܓܘ ܪܘܣܝܐ ܒܚܝܐ ܝܘܚ، ܠܐ ܝܘܚ ܪܙܝ ܒܕܐܗܐ ܐܗܘܠ. ܓܪܓ ܫܚܠܦܝܬܘܢ ܠܗ. ܐܒܐ ܨܦܝܝ. ܡܝܩܪܐ ܢܝܟܘܠܣ، ܚܝܫܐ ܝܘܬ ܡܕܝܢܬܐ ܕСанкт Петербург. ܡܢ ܡܘܕܝ ܦܪܨܘܦܐ ܬܡܐ ܬܦܝܩܐ ܝܘܬ ܐܬܘܪܝܐ؟ ܐܢܐ ܝܕܥܢ ܬܡܐ ܓܪ ܗܘܬ ܬܦܝܩܐ ܡܢ ܪܒܝ ܩܫܐ ܣܕܘ. ܡܘ ܡܨܝܬ ܗܩܬ ܒܘܬ ܕܐܝܐ ܬܦܩܬܘܟ، ܝܐ ܒܠܟܐ ܕܐܚܪܢܐ ܒܬ ܗܘܝ ܠܘܟܘܢ ܬܦܩܝܬ̈ܐ؟ ܒܚܝܠܐ ܕܐܠܗܐ ܡܢܕܪܫ ܒܬ ܗܘܝ ܠܢ ܬܦܩܝܬ̈ܐ. ܐܝܟ ܕܐܡܪܝ ܐܗܐ، ܒܚܝܠܐ ܕܐܠܗܐ ܠܐ ܝܠܗ ܐܝ ܣܚܒܪܬܝ ܐܚܪܝܬܐ ܥܠ ܐܬܪܐ ܕܪܘܣܝܐ، ܒܥܝܢ ܡܢܕܪܫ ܐܬܢ. ܐܝܢܐ ܒܗܝܒܝ ܠܐ ܗܘܐ ܦܪܘܓܐ ܐܗܐ interview ܪܒܝ ܩܫܐ. ܗܠܒܬ، ܐܝܬ ܚܕ ܡܢ ܡܪܝܙܢ̈ܐ ܕܠܘܡܕܐ ܩܕ ܚܝܫܢ ܗܘܐ ܥܠܘܗ ܝܢ conference، ܫܡܗ ܝܗܘܐ Natalia Smilova، ܩܕ ܝܠܗ ܦܠܚܐ ܓܘ Institute of Oriental Manuscripts، ܓܘ Russian Academy of Sciences ܬܡܐ ܓܘ Saint Petersburg. ܡܢ ܪܒܐ ܡܢ ܓܠܕܐ ܡܘܕܥܝܬܐ ܗܘܐ ܩܐܠܝ ܒܣ ܕܪܒܝ ܩܫܐ ܘܪܒܢ ܣܛܝܦܢ ܣܕܘ. ܗܠܒܬ ܐܢܐ ܫܡܝܥܢ ܗܘܐ ܒܣܗ ܡܢ ܩܕܡ ܥܕܢܐ، ܝܕܥܢ ܗܘܐ ܒܣܗ ܡܢ ܩܕܡ ܥܕܢܐ، ܐܝܢܐ ܡܢ ܣܒܒ ܩܛܥܐ ܕܠܫܢܐ، ܘܡܢ ܣܒܒ ܕܠܐ ܝܘܢ ܗܘܐ ܗܘܝܐ ܒܫܪܢܐ ܩܕ ܐܬܢ ܗܘܐ ܐܬܪܐ ܕܪܘܣܝܐ ܠܐ ܝܘܚ ܬܦܝܩܐ. ܐܝܬܐ ܩܐ ܒܘܬ ܗܕܟ ܐܡܝܪܝ ܩܐ ܢܬܠܝܐ ܩܕ ܓܘ ܕܗܝ ܐܬܝܬܝ ܩܕ ܡܪܝܙܐ ܗܘܐ ܚܕ ܡܢܕܝ. ܐܡܝܪܗ ܡܪܝܙܢ ܚܕ ܡܢܕܝ ܩܐܠܘܟ. ܚܫܠܢ، ܚܫܠܝ ܐܢܐ ܥܡܗ، ܚܕ ܕܐܢܐ ܫܬܘܠܐ ܙܒܢܢ، ܘܝܕܥܬ ܓܘ Saint Petersburg ܐܢܐ ܪܒܐ ܡܫܡܗ̈ܐ ܝܢܐ، pies ܡܫܡܗ̈ܐ ܚܠܝ̈ܐ. ܙܠܢ ܙܒܢܢ ܚܕ ܕܐܢܐ ܐܝܟ ܦܫܟܫ ܚܫܠܢ، ܐܢܐ ܙܐ ܠܐ ܝܘܢ ܗܘܐ ܝܕܝܥܐ، ܠܐ ܝܘܢ ܗܘܐ ܝܕܝܥܐ ܡܘ ܓܪܓ ܣܦܪܢ ܗܘܐ. ܡܚܝܐ ܝܘܚ ܠܬܪܥܐ، ܐܝܢ ܙܐ ܪܒܐ ܚܕܝܬܐ ܚܕܝܬܐ، ܦܬܚܐ ܝܢܐ ܬܪܥܐ، ܫܠܡܐ ܠܘܟܘܢ. ܘܐܝܢ ܝܗܘܐ. ܬܦܝܩ ܠܝ ܕܘܙܘܬܐ ܒܚܕ ܡܢ ܒܝܬܘܝܬ̈ܐ ܩܕ ܪܒܐ ܐܝܬ ܠܝ ܐܝܩܪܐ ܩܬܗ، ܐܠܗܐ ܡܢܝܚ ܠܗ ܕܪܒܝ ܡܝܟܐܝܠ، ܝܗܘܐ ܚܕ ܡܢ ܣܬܘܢ̈ܐ ܓܢܒܪ̈ܐ ܕܬܫܥܝܬܐ ܘܡܪܕܘܬܐ ܘܝܪܬܘܬܐ ܐܬܘܪܝܬܐ، ܘܪܒܐ ܚܕ ܐܢܫܐ ܚܩܝܪܐ ܓܘ ܐܬܪܐ ܕܪܘܣܝܐ، ܓܘ ܡܫܝܚܝܘܬܐ ܕܐܬܪܐ ܕܪܘܣܝܐ. ܗܠܒܬ، ܓܘ ܕܗܝ ܬܦܩܬܢ ܩܕܡܝܬܐ ܥܡ ܡܝܩܪܬܐ ܙܝܢܐܝܕܐ، ܘܒܡܝܩܪܐ ܓܝܘܪܓܝ ܘܒܟܬܐ ܕܝܗ ܘܝܠ̈ܐ ܙܥܘܪ̈ܐ، ܪܒܝ ܩܫܐ ܣܛܝܦܢ، ܪܒܝ ܩܫܐ ܒܢܝܡܝܢ ܬܡܪܙ ܩܕ ܡܢ ܟܝܝܒ ܐܬܝܐ ܝܗܘܐ. ܪܓܫ ܠܝ ܒܚܕ ܩܘܪܒܝܘܬܐ ܪܒܐ ܡܓܘܒܢܬܐ. ܝܥܢܝ، ܐܢܐ ܐܢܫ̈ܐ ܩܐ ܓܗܐ ܩܕܡܝܬܐ ܒܚܙܝܐ ܝܘܢ ܗܘܐ، ܐܝܢܐ ܒܪܓܫܐ ܝܘܢ ܗܘܐ ܩܕ ܐܢܐ ܐܢܫ̈ܐ ܡܢ ܓܠܕܐ ܝܕܥܢ ܠܗܘܢ. ܘܚܪܬܐ ܗܝ ܥܕܢܐ ܕܪܒܝ ܩܫܐ ܩܕܝܡ ܥܒܪܗ study ܕܡܢܚܐ ܪܒܝ ܡܝܟܐܝܠ، ܘܗܠ ܗܠܒܬ ܪܒܝ ܡܝܟܐܝܠ ܡܢ ܫܢܬܐ 2002 ܠܐ ܝܘܢ ܚܙܝܘܗ. ܝܥܢܝ ܡܢ ܩܕܡ ܡܢܝܚ ܗܘܐ ܙܐ ܠܐ ܒܘܫ ܪܝ ܡܢܕܪܫ ܚܙܢ ܠܗ. ܬܦܝܩܢ ܗܘܐ ܒܝܗ ܚܕܐ ܓܗܐ ܓܘ ܕܡܣܩܘܣ، ܓܘ ܣܘܪܝܐ، ܫܢܬܐ 2002. ܠܐ ܝܕܥܢ، ܠܐ ܡܨܢ ܬܢܢ ܒܡܘܕܝ ܒܪܓܫܢ ܗܘܐ ܗܝ ܥܕܢܬܐ ܕܫܘܪܐ ܠܗ ܡܚܙܘܝܐ ܩܐܠܝ ܟܬܒܗ، ܫܘܪܐ ܠܗ ܡܚܙܘܝܐ ܩܐܠܝ ܐܢ ܡܢܕܝܢ̈ܐ ܕܐܝܬ ܗܘܐ ܓܘ ܕܗܝ ܐܘܬܚ. ܐܢ ܟܬܒ̈ܐ ܟܬܝܒ̈ܐ ܒܐܝܕܐ ܓܘ ܐܬܪܐ ܕܐܒܗ̈ܬܢ، ܚܕܟܡܐ ܡܢܗ ܒܐܡܐ ܕܫܢ̈ܐ ܥܬܝܩ̈ܐ، ܩܕ ܓܘܝܗܝ ܡܚܙܘܝܐ ܝܢܐ ܬܫܥܝܬܢ. ܗܠܒܬ ܚܕ ܡܢ ܟܬܒ̈ܐ ܝܗܘܐ ܟܬܝܒܐ ܒܝܕ ܚܕ ܡܢ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܒܐܝܕܐ ܕܓܢܗ. ܘܚܕ سجل ܕܡܥܡܘܕܝܬܐ، ܚܕ ܡܢ ܪܓܝܣܛܪܨܝܐ ܕܡܥܡܘܕܝܬܐ ܕܡܬܐ ܕܚܢܘܪ، ܡܢ ܫܢܬܐ ܕ1920 ܗܠ 1940. ܫܡܢ̈ܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܐܢܐ ܕܐܢܐ ܩܕ ܦܝܫܐ ܗܘܘ ܡܘܕܥܐ ܡܢ ܫܡܢ̈ܐ ܕܝܡܬܝܗܝ، ܒܒܘ̈ܬܝܗܝ، ܡܐܝܟܐ ܐܬܝܐ ܝܗܘܘ، ܫܡܢ̈ܐ ܕܩܪ̈ܝܒܝܗܝ، ܩܪ̈ܒܝܬܝܗܝ. ܚܕ ܡܢܕܝ ܒܕܘܙܘܬܐ ܝܗܘܐ ܚܕ ܒܝܬ ܓܙܐ، ܝܗܘܐ ܚܕ treasure. ܠܐ ܝܘܢ ܒܚܫܒܐ ܓܘ ܐܘܡܬܐ ܐܬܘܪܝܬܐ ܗܘܐ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܩܕ ܚܕ ܡܢܕܝ ܗܘܐ ܚܘܡܝܐ ܟܣܠܗ. ܒܚܫܒܐ ܝܘܢ ܚܕ ܡܢܕܝ، ܚܕ ܥܠܬܐ ܕܐܝܩܪܐ ܝܠܗ ܘܫܘܗܪܐ، ܠܐ ܐܚܟܝ ܩܐ ܐܘܡܬܐ ܐܬܘܪܝܬܐ ܒܨܘܪܬܐ ܓܘܢܐܝܬ، ܐܝܢܐ ܩܐ ܐܬܘܪ̈ܝܐ ܕܪܘܣܝܐ ܦܪܝܫܐܝܬ، ܩܕ ܗܘܝܐ ܝܢܐ ܡܪ̈ܘܬܐ ܕܚܕ ܗܕܟܐ ܝܪܬܘܬܐ، ܘܚܕ ܗܕܟܐ ܒܝܬ ܓܙܐ ܝܠܗ ܟܣܠܗ ܓܘ ܕܐܗܐ ܐܬܪܐ، ܘܝܠܗ ܟܣ ܚܕ ܐܬܘܪܝܐ، ܠܐ ܝܠܗ ܟܣ ܢܘܟܪܝܐ. ܢܘܟܪ̈ܝܐ ܒܐܬܝܐ ܝܢܐ ܟܣܠܢ ܩܕ ܐܢܐ ܡܢܕܝܢ̈ܐ ܚܙܝ ܠܗܘܢ. ܘܐܗܐ ܝܠܗ ܚܕܐ ܥܠܬܐ ܕܐܝܩܪܐ ܩܐ ܕܝܢ. ܐܢܐ ܒܥܝܢ ܓܢܝ ܚܙܝܬܢ ܕܐܟܝ ܪܒܝ ܡܝܟܐܝܠ ܚܕܟܡܐ ܣܗܕ̈ܐ ܕܝܢܐ ܝܬܝܒܐ ܒܟܬܒܐ، ܒܟܬܒܐ. ܠܐܟܐ ܒܐܬܝܢܝ، ܐܢ ܠܐ ܚܠܛܐ ܫܢܬܐ 2008، 9، ܝܬܝܒܐ ܠܐܟܐ ܟܪܣܢܕܪ، ܩܕ ܦܠܚ ܗܘܐ ܓܘ ܐܪܟܝܒ ܕܟܪܣܢܕܪ، ܩܕ ܫܩܠ ܗܘܐ ܠܗܘܢ ܫܡܢ̈ܐ ܕܐܢܝ ܣܗܕ̈ܐ، ܩܕ ܦܝܫܐ ܝܢܐ ܩܛܝܠܐ ܫܢܬܐ 37، ܥܕܢܐ ܕܣܛܠܝܢ، ܓܘ ܡܕܝܢܬܐ ܕܟܪܣܢܕܪ، ܘܟܬܒܐ ܦܘܠܛܘܠܐ. ܗܐ، ܘܟܬܒܐ ܦܘܠܛܘܠܐ ܕܘܙ. ܬܠܬܐ ܝܪ̈ܚܐ ܦܝܫ ܠܗ ܠܐܟܐ ܒܐܬܝܢܝ، ܘܐܢܐ ܟܠ ܝܘܡ، ܟܠ ܝܘܡ ܒܥܝܢ ܓܢܝ ܒܚܙܝܐ ܝܘܢ ܗܘܐ ܗܘ ܐܢܫܐ ܒܣܗܕܬܐ ܗܘܝܐ ܗܘܐ ܝܬܝܒܐ ܘܒܟܬܒܐ ܘܒܟܬܒܐ. ܗܪ ܩܪܒܘܢ ܗܘܐ ܪܒܝ ܡܝܟܐܝܠ، ܚܕ ܩܛܥܐ، ܚܕ ܠܚܡܐ ܒܬ ܐܟܠܬ، ܚܕ ܟܣܦܘܪ. ܪܒܝ ܡܝܟܐܝܠ، ܒܠܟܐ ܚܕ ܟܐܝ ܫܬܬ، ܚܕ ܟܣܦܘܪ. ܐܡܪܢ ܗܘܐ ܐܗܐ ܐܢܫܐ ܟܦܝܢܐ ܝܠܗ. ܚܕ ܡܢܕܝ ܥܒܕܢ ܗܘܐ، ܒܪܫܢ ܗܘܐ، ܠܒܘܢܢ ܗܘܐ ܩܬܗ. ܐܘܐ ܐܢܫܐ ܐܢ ܚܦܠܗ، ܚܙܐ ܠܗ ܩܕ ܐܢܐ ܠܒܘܢܢ ܩܬܗ ܓܘ ܐܘܬܓܗ ܡܢܕܝ، ܐܡܪܗ ܐܚܪܢܐ ܠܐ ܐܬܬ، ܐܢܐ ܓܢܝ ܒܬ ܐܬܢ. ܚܕ ܬܪܝ ܬܠܬܐ ܣܥܬ̈ܐ ܒܟܬܒܐ ܗܘܐ، ܒܨܠܝܐ ܗܘܐ، ܓܢܗ ܐܡܪ ܗܘܐ ܚܕ ܟܐܝ ܥܒܘܕ ܠܝ. ܐܘܚܟܝ ܢܚܘܦܢܐ ܗܘܐ ܩܕ ܐܢ ܚܦܠܗ ܩܕ ܐܢܐ ܩܬܗ ܠܒܠܢ ܗܘܐ ܟܐܝ. ܓܢܗ ܒܐܬܝܐ ܗܘܐ ܒܛܠܒܐ ܗܘܐ، ܐܡܪ ܗܘܐ ܥܒܘܕ ܚܕ ܟܐܝ ܫܬܢ. ܪܒܐ ܒܪܝܟܐ ܐܢܫܐ، ܪܒܐ. ܘܐܠܗܐ ܡܢܚ ܠܗ. ܚܝܠܐ ܕܐܠܗܐ ܡܢܕܪܫ ܗܘܝ ܐܢܫܐ ܗܕܟܐ ܓܘ ܗܕܟܐ ܡܚܕܐ ܘܦܪܨܘܦܐ ܓܪܓ ܗܘܝ ܒܘܫ ܙܘܕܐ. ܚܝܠܐ ܕܐܠܗܐ. ܘܐܚܢܢ ܣܢܝܩܐ ܝܘܚ. ܠܐ. ܐܬܘܪ ܒܬ ܚܝܐ. ܡܝܩܪܐ ܢܝܟܘܠܣ، ܗܕܟܐ ܕܐܟܝ ܚܕ ܦܪܨܘܦܐ ܒܨܘܝܐ، ܚܕ ܦܪܨܘܦܐ ܕܩܕ ܐܝܬܠܗ ܝܘܠܦܢܐ ܥܠܝܐ، ܡܘܕܝ ܢܝܫܐ ܐܝܬܠܘܟ ܓܘ ܦܘܠܚܢܘܟ ܓܘ ܕܥܬܝܕ؟ ܗܠܒܬ ܐܢܐ ܢܝܫܝ ܝܠܗ ܩܕ ܗܡܫܐ ܗܘܢ ܦܠܘܛܐ ܡܠܘܐ̈ܐ، ܝܢ articles، ܗܘܢ ܦܠܘܛܐ ܟܬܒ̈ܐ، ܩܕ ܐܢܫ̈ܐ ܡܨܝ ܫܩܠܝ ܝܘܬܪܢܐ ܡܢܗ ܒܚܝܠܐ ܕܐܠܗܐ. ܢܝܫܝ ܙܐ ܝܠܗ ܩܕ ܡܩܪܢ، ܐܢ ܡܨܢ ܡܩܪܢ ܓܘ ܚܕ ܕܢܐ ܒܝܬ ܨܘܒܐ ܝܢ ܚܕ ܕܢܐ universitet، ܩܕ ܡܨܢ ܐܗܐ ܝܘܠܦܢܐ، ܐܗܐ ܝܕܥܬܐ، ܩܕ ܠܐ ܚܕ ܡܢܗ ܐܚܟܝ ܩܐ ܓܢܝ، ܩܕ ܡܨܢ ܦܪܣܢ ܠܗ ܩܐ ܝܠ̈ܐ ܐܚܪ̈ܢܐ، ܝܠ̈ܐ ܘܒܢܬ̈ܐ ܐܚܪ̈ܢܐ، ܩܕ ܝܕܥܝ ܬܫܥܝܬܐ ܕܐܬܘܪ̈ܝܐ، ܚܘܫ ܠܐ ܗܘܝ ܡܢ ܡܠܬ ܕܝܢ ܙܐ. ܚܘܫ ܗܘܝ ܢܘܟܪ̈ܝܐ. ܐܝܢܐ ܠܐ ܒܥܝܢ ܩܕ ܐܬܘܢ ܓܘ ܒܝܬܐ ܘܟܘ ܡܢܕܝ ܠܐ ܥܒܕܢ. ܘܪܒܐ ܒܚܡܠܐ ܝܘܢ ܗܝ ܥܕܢܬܐ ܕܒܚܕܪܐ ܝܘܢ ܕܘܟܢ̈ܐ ܦܪ̈ܝܫܐ ܘܒܬܦܩܐ ܒܒܢܝ̈ ܡܠܬܢ. ܝܠܗ ܐܝܟ ܕܐܢܐ ܒܪܚܫܐ ܝܘܢ ܒܚܕܪܐ ܒܬܪ ܐܢܫ̈ܐ ܕܓܢܝ، ܒܬܪ ܚܙܡܢ̈ܐ ܕܓܢܝ، ܕܡܝ، ܗܝ ܥܕܢܬܐ ܕܒܚܙܝܐ ܝܘܢ، ܝܥܢܝ ܚܕ ܪܓܫܬܐ ܐܚܪܬܐ ܝܠܗ. ܕܘܙܘܬܐ ܝܠܗ ܚܕ ܪܓܫܬܐ ܐܚܪܬܐ. ܘܐܝܟ ܕܐܚܢܢ ܟܐ ܬܢܚ، ܟܠ ܒܪܢܫܐ ܚܝܘܬܐ ܝܠܗ ܡܕܪܫܬܐ ܘܟܠ ܒܪܢܫܐ ܝܠܗ ܪܒܝ. ܐܢܐ ܐܬܝܢ ܩܕ ܝܠܦܢ، ܘܒܥܝܢ ܝܠܦܢ ܡܢ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢ ܗܘܐ ܠܫܢܐ، ܝܢ ܠܥܙܐ ܦܪܝܫܐ ܕܠܫܢܐ ܕܝܢ، ܝܢ ܒܣ ܕܡܬܘ̈ܬܐ ܩܕ ܐܢܐ ܒܠܟܐ ܕܠܐ ܝܘܢ ܫܡܝܥܐ ܒܣܗ، ܝܢ ܚܕܟܡܐ ܥܕܬ̈ܐ ܩܕ ܠܐ ܝܘܢ ܝܕܝܥܐ ܒܣܗ، ܚܕܟܡܐ ܡܢܕܝܢ̈ܐ ܩܕ ܒܠܟܐ ܕܐܢ ܐܢܫ̈ܐ ܠܐ ܗܩܝ ܠܗܘܢ، ܐܢ ܚܕ ܐܢܫܐ ܠܐ ܩܡ ܟܬܒ ܠܗܘܢ، ܒܠܟܐ ܬܠܩܝ ܒܚܕ ܓܗܐ ܬܠܩܝ، ܘܐܚܢܢ ܠܐ ܝܕܥܚ ܒܣ ܐܚܪܢܐ. ܘܢܝܫܝ ܒܘܫ ܥܠܝܐ ܐܘ. ܐܕܝܐ ܗܠܐ ܠܐ ܝܘܬ ܡܩܪܘܝܐ، ܝܘܬ ܡܩܪܘܝܐ؟ ܐܢܐ ܠܐ، ܗܕܝܐ ܠܐ ܝܘܢ ܡܩܪܘܝܐ، ܒܚܕܪܐ ܒܬܪ ܫܘܠܐ. ܐܝܢܐ ܗܠܒܬ ܣܦܪܬܝ ܝܠܗ ܡܢ ܒܢܝ̈ ܐܘܡܬܢ، ܩܕ ܠܐ ܐܚܟܝ ܣܢܕܝ ܩܐ ܝܠ̈ܐ ܘܒܢܬ̈ܐ ܐܝܟ ܕܝܝ ܩܕ ܒܪܚܫܐ ܝܢܐ ܒܩܪܝܐ. ܗܕܝܐ ܐܚܢܢ ܒܪܚܫܐ ܝܘܚ ܒܩܪܝܐ. ܠܐ ܝܘܢ ܐܢܐ ܚܕ ܒܢܘܫܝ ܩܕ ܕܟܬܘܪܐ ܫܩܝܠܢ ܝܢ ܕܟܬܘܪܐ ܒܩܪܝܐ ܝܘܢ ܒܣ ܕܬܫܥܝܬܐ ܕܒܢܝ̈ ܡܠܬܢ. ܐܝܬܠܢ ܪܒܐ ܓܘ ܪܒܐ ܐܬܪ̈ܘܬܐ. ܐܝܬܠܢ ܩܕ masters ܒܫܩܠܐ ܝܢܐ، ܐܝܬܠܢ ܩܕ ܕܟܬܘܪܐ ܒܫܩܠܐ ܝܢܐ، ܓܘ England، ܓܘ Holland، ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܓܘ America، ܓܘ Sweden، ܓܘ Germany. ܣܢܝܩܐ ܝܘܚ ܚܕ ܩܕ ܣܢܕܚ ܠܗܘܢ، ܩܕ ܣܢܕܚ ܠܗܘܢ ܒܥܕܢܐ ܕܩܪܝܬܐ، ܩܕ ܠܒܝ ܠܐ ܫܡܛ، ܠܒܝ ܠܐ ܬܒܪ، ܩܕ ܐܡܪܝ ܐܝܬܢ ܐܢܫ̈ܐ ܬܚܡܘܢܐ ܒܣܢ، ܐܝܬܢ ܐܢܫ̈ܐ ܩܕ ܐܚܢܢ ܦܠܚܐ ܝܘܚ ܩܬܝܗܝ، ܩܕ ܒܝܕܥܝܐ ܝܢܐ قدر ܕܐܘܐ ܡܢܕܝ ܩܕ ܥܒܕܘܚ. ܐܟܐ ܘܡܢܕܝ ܬܪܝ، ܗܝ ܥܕܢܬܐ ܕܦܪܩܐ ܝܢܐ ܩܪܝܬܐ، ܪܒܐ ܡܢܝܗܝ ܠܐ ܝܢܐ ܡܫܟܘܚܐ ܫܘܠܢ̈ܐ ܘܙܚܡܬ ܒܚܙܝܐ ܝܢܐ. ܚܪܬܐ ܒܐܡܪܐ ܝܢܐ ܐܚܢܢ ܐܢܐ ܟܡܐ ܫܢ̈ܐ ܕܚܝܘܬܢ ܡܘܪܐ ܠܢ ܚܘܪܝܐ ܩܡܘ؟ ܗܕܝܐ ܫܘܠܐ ܠܐ ܝܘܚ ܡܫܟܚܐ. ܒܥܝܚ ܚܝܚ، ܒܥܝܚ ܓܘܪܚ، ܒܥܝܚ ܡܩܡܚ ܝܠ̈ܐ، ܒܥܝܚ. ܩܐ ܒܘܬ ܗܕܟ ܒܚܫܒܢ ܩܕ ܐܢܫ̈ܐ ܕܝܢ ܐܢ ܡܨܝ ܒܚܕܐ ܐܘܪܚܐ ܝܢ ܐܚܪܬܐ ܗܘܝ ܣܢܕܢ̈ܐ ܩܐ ܝܘܠܦܢܐ، ܗܘܝ ܣܢܕܢ̈ܐ ܩܐ ܒܪܝܬܐ ܕܚܕܟܡܐ institute، ܩܐ ܝܘܠܦܢܐ، ܩܐ ܓܡܥܬܐ ܕܡܘܕܥܢܘܝܬ̈ܐ ܝܢ ܝܕܥܬܐ، ܐܪܫܝܒ̈ܐ، ܟܬܒ̈ܐ، ܒܣ ܕܡܠܬܐ ܕܝܢ، ܩܕ ܗܡܫܐ ܗܘܝ ܐܢܫ̈ܐ ܦܠܚܐ ܘܥܒܕܐ ܒܘܨܝܐ ܒܟܬܒܐ، ܦܠܘܛܐ ܡܢܕܝܢ̈ܐ ܚܕܬ̈ܐ، ܩܕ ܗܡܫܐ ܝܕܥܚ ܠܗ ܓܢܢ. ܗܠܒܬ ܚܕ ܡܢ ܦܝܠܣܘܦ̈ܐ ܝܘܢܝ̈ܐ ܪܒܐ ܡܫܡܗ̈ܐ، ܒܚܫܒܢ ܝܗܘܐ ܣܘܩܪܛ، ܩܕ ܐܡܝܪܐ ܝܗܘܐ ܕܥܝ ܓܢܘܟ. ܒܚܫܒܢ ܐܚܢܢ ܐܝܟ ܡܠܬ ܓܪܓ ܓܢܢ ܝܕܥܚ ܠܗ. ܐܢ ܐܚܢܢ ܓܢܢ ܠܐ ܝܕܥܚ ܠܗ، ܘܝ ܥܠܢ. ܐܢܫ̈ܐ ܐܬܝ ܥܠ ܕܝܢ. ܕܘܙ. ܡܝܩܪܐ ܢܝܟܘܠܣ، ܓܘ ܗܡܙܡܬܘܟ ܐܡܝܪܘܟ ܩܕ ܩܪܝܐ ܝܘܬ ܓܘ ܣܝܕܢܝ، ܓܘ ܒܝܬ ܨܘܒܐ. ܗܐ. ܡܘܕܝ ܦܐܘܐ، ܡܘܕܝ ܝܠܗ ܝܘܠܦܢܘܟ، ܡܘܕܝ dissertation ܐܝܬܠܘܟ؟ ܐܘܟܝ. ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܩܪܝܬܐ، ܥܠ ܡܘܕܝ ܕܪܓܐ ܡܨܝܬ. ܐܘܟܝ، ܪܒܐ ܨܦܝܝ. ܗܠܒܬ ܐܢܐ ܫܘܪܐ ܠܝ ܩܪܝܬܝ ܓܘ ܒܝܬ ܨܘܒܐ ܕܣܝܕܢܝ ܫܢܬܐ ܕ2001، ܩܕ ܫܘܪܐ ܠܝ ܒbachelor's، ܠܐ ܝܘܢ ܒܝܕܥܝܐ ܒܠܫܢܐ ܕܐܘܪܘܣܢܝܐ ܡܘܕܝ ܬܢܘܝܐ ܝܢܐ، ܐܝܟ ܒܟܠܘܪܝܘܣ. ܒܟܠܘܪ. ܒܠܫܢ̈ܐ ܫܡܝ̈ܐ. ܫܘܪܐ ܠܝ ܒܩܪܝܐ ܠܫܢܐ ܥܒܪܝܐ، ܩܕ ܬܠܬ ܫܢ̈ܐ speciality ܕܝܝ ܝܗܘܐ ܠܫܢܐ ܥܒܪܝܐ، ܥܡ ܠܫܢܐ ܥܪܒܝܐ، ܥܡ ܫܩܠ ܠܝ ܠܫܢܐ ܣܘܪܝܝܐ ܬܪܝ ܫܢ̈ܐ، ܠܫܢܐ ܐܟܕܝܐ، ܠܫܢܐ ܐܪܡܝܐ، ܘܗܕܟܐ ܠܫܢ̈ܐ ܫܡܝ̈ܐ ܡܨܚ ܬܢܚ ܠܗܘܢ. ܫܒܘܩ ܡܢ ܕܐܢܝ، ܫܩܝܠܢ ܗܘܐ ܚܕܟܡܐ ܫܪܒܐ ܝܢ ܚܕܟܡܐ ܟܘܪܣܐ، ܚܕܟܡܐ ܕܪܣܐ، ܒܣ ܕܚܦܪܬܐ ܕܥܬܝܩ̈ܐ، ܒܣ ܕܬܫܥܝܬܐ ܥܬܝܩܬܐ ܕܡܕܢܚܐ ܡܨܥܝܐ، ܒܣ ܕܬܫܥܝܬܐ ܕ، ܐܝܟ ܕܝܢܐ ܒܩܪܝܐ، ܕܘܢܝܐ ܥܪܒܝܐ ܝܢ ܕܘܢܝܐ ܐܣܠܡܝܐ. ܗܠܒܬ ܐܚܢܢ ܒܝܕܥܝܐ ܝܘܚ ܩܕ ܒܢܝ̈ ܡܠܬܢ ܒܚܒܫܐ ܝܢܐ ܓܘ ܕܐܗܐ ܕܘܢܝܐ ܝܢ ܓܘ ܕܐܗܐ ܦܢܝܬܐ ܩܕ ܐܢܫ̈ܐ ܥܠܡܐ ܒܚܝܐ ܝܢܐ ܓܘܗ. ܘܫܩܝܠܢ course ܝܢ ܕܪ̈ܣܐ ܐܚܪ̈ܢܐ، ܐܝܟ anthropology ܘܐܢܝ ܡܢܕܝܢ̈ܐ. ܐܚܪܢܐ ܚܕ ܦܠܓܐ ܕܫܢܬܐ، ܐܝ ܦܠܓܐ ܕܫܢܬܝ ܐܚܪܝܬܐ، ܡܘܥܒܪܐ ܠܝ ܓܘ ܒܝܬ ܨܘܒܐ ܕܟܢܕܐ، ܬܘܪܘܢܬܘ، ܒܝܬ ܨܘܒܐ ܕܬܘܪܘܢܬܘ ܓܘ ܐܬܪܐ ܕܟܢܕܐ، ܩܕ ܬܡܐ ܩܪܐ ܠܝ ܥܡ ܚܕ professor ܩܕ ܡܢ ܡܠܬܐ ܕܝܢ ܝܠܗ، Professor أمير حراق، ܩܕ ܝܠܗ ܡܢ ܒܢܝ̈ ܡܕܝܢܬܐ ܕܡܘܨܠ. ܘܬܡܐ ܦܘܪܩ ܠܝ ܩܪܝܢܝ ܕbachelor's، ܣܝܕܢܝ ܘܟܢܕܐ، ܬܘܪܘܢܬܘ. ܚܪܬܐ ܐܬܐ ܠܝ ܥܠ ܡܕܝܢܬܐ ܕܠܝܕܢ، ܓܘ ܐܬܪܐ ܕܗܘܠܢܕܐ، ܦܝܫ ܠܝ ܬܡܐ ܚܕܐ ܫܢܬܐ، ܩܪܐ ܠܝ master's، ܠܐ ܝܘܢ ܒܝܕܥܝܐ ܒܠܫܢܐ ܕܐܘܪܘܣܢܝܐ master's ܝܢ ماجستير. ܡܓܝܣܬܪ. ܡܓܝܣܬܪ. ܩܪܝܐ ܠܝ ܓܘ ܬܘܕܝܬ̈ܐ ܬܒܝܠܝ̈ܐ، ܗܠܒܬ spécialité ܕܝܝ ܝܗܘܐ ܡܫܝܚܝܘܬܐ ܡܕܢܚܝܬܐ ܘܡܫܝܚܝܘܬܐ ܣܘܪܝܝܬܐ. ܝܥܢܝ ܡܫܝܚܝܘܬܐ ܩܕ ܠܫܢܐ ܕܣܘܪܝܝܐ ܡܦܠܘܚܐ ܝܢܐ. ܬܡܐ ܙܐ ܥܒܕ ܠܝ ܚܕ dissertation، ماجستير. Dissertation ܕܝܝ ܝܗܘܐ ܒܣ ܕܒܢܝܢܐ ܕܥܘܡܪ̈ܢܐ ܕܐܬܘܪ̈ܝܐ ܩܕ ܦܝܫܐ ܝܢܐ ܡܘܫܟܚܐ ܥܠ ܡܕܢܚܐ ܕܢܗܪܐ ܕܕܩܢܬ، ܡܢ عراق، ܡܢ ܬܘܪܟܝܐ ܘܡܢ إيران. ܘܟܬܝܒܐ ܠܝ ܒܣ ܕܚܕ 115 ܥܘܡܪ̈ܢܐ ܩܕ ܪܒܐ ܡܢܗ ܐܢܐ ܓܢܝ ܚܙܝܐ ܝܘܢ ܗܘܐ ܘܟܬܝܒܐ ܝܘܢ ܗܘܐ ܒܣ ܩܐ ܓܗܐ ܩܕܡܝܬܐ. ܡܢ ܒܬܪ ܗܕܟ ܕܥܪܝ ܠܐܬܪܐ ܕܐܘܣܬܪܠܝܐ، ܩܕ ܬܡܐ ܚܕ ܡܢ ܕܐܢܝ ܪ̈ܒܝܐ ܩܕ ܗܘܝܐ ܝܠܗ ܡܪܐ ܕܟܪܐ ܩܬܝ، ܝܢ ܡܪܐ ܕܡܥܒܕܢܘܬܐ ܩܬܝ ܓܘ ܚܝܘܬܝ، ܩܕ ܝܠܗ Professor رفعت عبيد، ܩܕ ܝܠܗ ܡܨܪܝܐ، ܝܢ ܡܢ ܐܬܪܐ ܕEgypt، ܩܘܦܛܝܐ، ܩܕ ܪܒܐ ܓܢܣ ܠܫܢܐ ܕܝܢ ܡܩܪܘܝܐ ܝܠܗ ܓܘ ܒܝܬ ܨܘܒܐ، ܐܢܝ 35 ܝܢ 40 ܫܢ̈ܐ ܦܪܘܦܣܘܪܘܬܐ ܥܒܕܐ ܝܠܗ ܓܘ ܒܝܬ ܨܘܒܐ ܕܣܝܕܢܝ، ܩܕܡܬܐ ܝܗܘܐ ܓܘ ܒܝܬ ܨܘܒܐ ܕLeeds ܓܘ England، ܘܠܫܢܐ ܕܝܢ، ܠܫܢܐ ܣܘܪܝܝܐ ܥܬܝܩܐ ܡܩܪܘܝܐ ܝܠܗ، ܩܢܐ ܠܗ ܩܐ ܕܝܝ ܡܨܚ ܬܢܚ ܩܕ ܦܝܫܢ ܓܘ ܡܕܝܢܬܐ ܕܣܝܕܢܝ، ܬܡܐ ܡܟܡܠܢ ܠܕܟܬܘܪܬܐ ܕܝܝ ܥܡܗ. ܗܠܒܬ ܫܪܒܐ ܕdissertation ܕܝܝ، ܝܥܢܝ ܫܘܐܠܐ ܕܝܝ ܝܗܘܐ ܬܫܥܝܬܐ ܕܐܬܘܪ̈ܝܐ ܕܐܘܪܡܝ، ܗܠܒܬ ܬܫܥܝܬܐ ܡܢ ܚܕܐ ܓܫܩܬܐ ܡܪܕܘܬܢܝܬܐ، ܚܕܐ ܓܫܩܬܐ ܫܘܬܦܝܬܐ، ܝܢ sociologue، ܡܢ ܕܗܝ ܓܫܩܬܐ. ܗܠܒܬ ܗܘܐ ܠܗ ܠܙܡ ܩܕ ܬܪܝ ܓܗ̈ܐ ܐܙܠܢ ܥܠ ܐܬܪܐ ܕܐܘܪܡܝ، ܬܡܐ ܙܐ field work ܥܒܕܢ، ܩܘܪܒܐ ܕ200 ܡܬܘܬ̈ܐ ܚܕܝܪܐ ܝܘܢ ܩܕ ܫܩܠܢ ܫܟܠܐ ܡܢ ܟܬܝܒ̈ܬܐ ܩܕ ܦܝܫܐ ܝܢܐ ܡܘܫܟܚܐ ܓܘ ܒܝܬ ܩܒܪ̈ܘܬܐ، ܓܘ ܥܘܡܪ̈ܢܐ، ܓܘ ܕܐܢܝ ܡܬܘܬ̈ܐ ܩܕ ܢܝܚܐ ܒܢܝܚܐ ܒܬܠܩܐ ܝܢܐ، ܝܢ ܦܝܫܐ ܝܢܐ ܡܘܚܪܒܐ. ܗܠܒܬ ܐܢܝ ܡܘܦܠܚܝ ܠܝ ܐܝܟ ܡܒܘܥܐ. ܓܘ ܕܗܝ ܦܪܩܬܐ ܒܚܫܒܢ ܓܡܥ ܠܝ ܩܘܪܒܐ ܕ2300 ܡܢ ܕܐܢܝ ܟܬܝܒ̈ܬܐ ܩܕ ܝܢܐ ܒܠܫܢܐ ܕܝܢ ܣܘܕܝܐ، ܥܡ ܕܠܫܢܐ ܣܦܪܝܐ، ܩܕ ܠܐ ܝܢܐ ܐܚܟܝ ܟܐܦ̈ܐ ܕܒܝܬ ܩܒܪ̈ܘܬܐ، ܐܝܢܐ ܡܨܚ ܬܢܚ ܟܐܦ̈ܐ ܕܡܚܙܘܝܐ ܝܢܐ ܝܘܡܐ ܕܫܬܐܣܬܐ ܝܢ ܦܬܚܬܐ ܕܥܘܡܪ̈ܢܐ ܘܐܘܦ ܙܐ ܒܬ̈ܐ. ܚܕ ܟܬܒܐ ܟܐ ܡܨܬ ܒܨܡܢܬ ܒܘܬ ܕܐܢܝ ܡܬܘܬ̈ܐ ܕܐܘܪܡܝ؟ ܗܠܒܬ، ܘܐܗܐ ܝܠܗ ܚܕ ܡܢ ܢܝܫܝ. ܝܠܗ ܚܕ ܡܢ ܢܝܫܝ. ܗܕܝܐ ܡܢ ܒܬܪ ܘܚܕ ܡܢ ܕܐܢܝ ܟܬܒ̈ܐ ܝܠܗ ܦܫܟܫ ܓܘ ܡܕܝܢܬܐ ܕܟܪܣܢܕܪ. ܚܕ ܡܢ ܕܐܢܝ، ܒܚܫܒܢ ܪܒܐ ܡܢ ܕܐܢܝ. ܪܒܐ. ܡܢ ܣܒܒ ܪܒܐ ܚܒܪ̈ܘܬܐ ܐܝܬ ܠܝ ܗܕܝܐ ܓܘ ܡܕܝܢܬܐ ܕܟܪܣܢܕܪ، ܠܐ ܡܨܢ ܡܢܫܢ. ܒܚܝܠܐ ܕܐܠܗܐ. ܣܒܒ أصلاً ܝܢܐ ܡܢ ܐܘܪܡܝ ܘܪܒܐ ܟܠܘܟܘܢ ܠܐ. ܗܐ. ܘܪܒܐ ܒܘܩܪ̈ܐ ܒܬ ܗܘܝ ܠܢ ܒܘܬ ܕܐܢܝ ܡܬܘܬ̈ܐ. ܗܠܒܬ. ܘܒܘܬ ܠܙܐ ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܡܬܐ ܠܙܓܢܗ. ܗܠܒܬ ܐܢܝ ܟܬܝܒ̈ܬܐ، ܐܝܟ ܐܢܝ ܟܬܝܒ̈ܬܐ ܕܡܫܟܘܚܐ ܝܢܐ ܥܠ ܟܐܦܐ ܕܒܝܬ ܩܒܪ̈ܘܬܐ ܘܐܢܝ، ܪܒܐ ܡܢܝܗܝ phonetic ܒܟܬܒܐ ܝܢܐ. ܝܥܢܝ ܒܟܬܒܐ ܝܢܐ ܒܐܬܘܬ̈ܐ ܕܣܘܪܝܝܐ ܘܒܠܫܢܐ ܚܕܬܐ ܣܘܕܝܐ، ܐܝܢܐ ܒܟܬܒܐ ܝܢܐ ܐܝܟ ܕܟܐ ܗܡܙܡܝ ܗܘܘ. ܩܐ ܒܘܬ ܗܕܟ ܡܘܫܟܚܢ ܚܕܟܡܐ ܡܢܕܝܢ̈ܐ ܩܕ ܡܙܒܘܛܐ ܝܢܐ ܐܢܝ dialect ܝܢ ܐܢܝ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ. ܘܒܟܬܒܢ ܒܣ ܓܘ dissertation ܕܝܝ. ܘܠܙܡ ܒܕܐܗܐ ܗܡܙܡܬܐ ܕܝܢ ܡܫܟܚܬ ܠܗ ܗܝ ܡܬܐ ܡܐܝܟܐ ܝܢܐ أصل ܕܝܢ. ܒܠܟܬ، ܩܡܘ ܠܐ؟ ܗܠܒܬ ܒܓܪܒܚ. ܪܒܐ ܨܦܝܝ. ܪܒܐ ܒܚܕܚ. ܐܢܐ ܙܐ ܒܘܫ ܙܘܕܐ. ܣܒܒ ܐܚܢܢ ܪܒܐ ܡܢܕܝ ܠܐ ܝܕܥܚ، ܚܕ ܫܡܥܚ ܡܢ ܒܒܢ ܣܒܢ ܐܘܪܡܝ، ܐܬܪܐ ܐܘܪܡܝ، ܣܗܡܐ ܙܘܕܐ ܐܗܐ ܠܝܬ ܠܗ ܘܠܐ ܝܘܚ ܒܝܕܥܝܐ ܪܒܐ ܕܐܟܝ ܕܠܙܡ ܝܕܥܚ. ܠܐ ܝܘܚ ܒܝܕܥܝܐ، ܚܕܟܡܐ ܡܢ ܓܘܪ̈ܐ ܐܢܫ̈ܐ ܐܡܪܢ ܩܕ ܡܢ ܡܬܐ ܓܘܝܬܦܐ ܝܢܐ أصل ܕܝܢ. ܒܠܟܐ ܕܡܫܟܚܚ ܠܘܟܘܢ ܚܙܡܢ̈ܐ ܙܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܐܡܪܘܟܘܢ ܩܕ ܓܘ ܗܘܠܢܕܐ ܩܪܝܐ ܝܘܬ. ܡܝܩܪܐ ܘܠܘܕܝܐ ܣܪܓܝܣ ܓܘ ܗܘܠܢܕ ܒܚܝܐ ܘܪܒܐ ܡܦܫܡܢܬܐ ܝܠܗ ܩܕ ܠܐ ܝܘܚ ܒܝܕܥܝܐ ܥܒܝܕܐ ܬܪܟܝܬܘܢ ܗܘܐ ܬܡܐ. ܐܝܢܐ ܗܝ ܥܕܢܬܐ ܝܗܘܐ ܫܢܬܐ 2005 ܗܠ 2006. ܐܦ ܬܡܐ ܩܘܪܒܐ ܕ3 ܫܢ̈ܐ. Wow. ܬܪܟܝܬܘܢ ܗܘܐ ܐܚܪܢܐ ܡܘ ܒܬ ܗܘܝܐ؟ ܒܠܟܐ ܗܕܝܐ ܓܘ ܕܐܗܐ ܚܫܬܝ. ܡܢܕܪܫ ܓܪܓ ܐܙܠܬ ܗܘܠܢܕ؟ ܗܕܝܐ ܒܪܚܫܢ. ܡܢ ܩܕܡ ܕܝܪܬܝ ܐܘܣܬܪܠܝܐ، ܚܕܟܡܐ ܝܘܡܢ̈ܐ ܒܡܥܒܪܢ ܓܘ ܐܬܪܐ ܕܗܘܠܢܕ. ܪܒܐ ܨܦܝܝ. ܡܝܩܪܐ ܢܝܟܘܠܣ، ܐܕܝܐ ܓܘ ܕܐܗܐ ܗܡܙܡܬܢ ܐܡܪܘܟ ܩܕ ܚܝܫܢ ܐܬܪܐ، ܚܝܫܢ ܐܘܪܡܝ، ܘܥܝܪܩ ܚܝܫܬ، ܘܣܘܪܝܐ ܒܠܟܐ ܕܗܘܬ ܚܝܫܐ. ܚܕܟܐ ܗܩܝ، ܕܐܟܝ ܚܙܝܐ ܠܘܟ ܐܢܝ ܡܬܘܬ̈ܐ، ܕܐܟܝ ܚܙܝܐ ܠܘܟ ܐܢܝ ܐܬܪ̈ܘܬܐ، ܕܐܟܝ ܚܙܝܐ ܠܘܟ ܐܢ ܐܬܘܪ̈ܝܐ ܕܩܕ ܦܝܫܐ ܝܢܐ ܬܡܐ؟ ܗܠܒܬ ܚܙܝܐ ܠܝ ܪܒܐ ܐܢܫ̈ܐ ܡܪ̈ܐ ܕܐܝܩܪܐ، ܩܕܪܐ ܕܒܩܢܐ ܥܠ ܐܢܫܐ، ܪܒܐ ܐܝܩܪܐ ܡܬܢܐ ܥܠ ܐܢܫܐ، ܩܒܠܢܐ ܕܐܪܚܐ، ܠܒܐ ܦܬܝܚܐ، ܪܒܐ ܚܕܟܡܐ ܐܢܫ̈ܐ ܐܘܡܬܢܝ̈ܐ. ܗܠܒܬ ܐܢܐ ܚܙܐ ܠܝ ܩܕ ܐܬܘܪܝܘܬܐ ܒܘܫ ܙܘܕܐ ܓܘ ܡܬܘܬ̈ܐ ܡܨܚ ܚܡܚ ܠܗ. ܠܐ ܝܘܢ ܒܝܕܥܝܐ ܩܡܘܕܝ، ܐܚܟܝ ܗܝ ܥܕܢܬܐ ܕܒܬ ܦܩܕ ܒܚܕܟܡܐ ܐܢܫ̈ܐ ܓܘ ܡܬܐ ܒܚܕ ܡܢܕܝ ܦܪܝܫܐ ܒܪܓܫܢ. ܒܚܫܒܢ ܐܚܬܘܢ ܓܢܘܟܘܢ ܕܐ ܒܝܕܥܝܐ ܝܬܘܢ، ܒܝܕܥܝܐ ܝܬܘܢ ܦܘܪܫܘܢܝܐ ܒܝܠ ܐܢܫ̈ܐ ܕܩܕ ܓܘ ܟܪܣܢܕܪ ܘܐܢܝ ܡܕܝܢܬ̈ܐ ܓܘܪ̈ܐ ܕܪܘܣܝܐ ܒܚܝܐ ܝܢܐ، ܘܐܢܫ̈ܐ ܕܩܕ ܓܘ ܕܘܓܘܢ ܘܐܪܙܢܝ ܘܩܘܝܠܣܪ ܘܫܗܪܝܪ ܗܠ ܐܕܝܐ ܒܚܝܐ ܝܢܐ. ܚܕܟܐ ܐܢܝ ܦܪ̈ܝܫܐ ܝܢܐ. ܦܪ̈ܝܫܐ ܝܢܐ. ܒܘܫ ܐܬܘܪܝܘܬܐ، ܒܘܫ ܝܬܘܢ ܒܚܙܝܐ ܐܬܘܪܝܘܬܐ ܓܘܗ، ܓܘ ܚܝܘܬܐ ܝܘܡܝܬܐ، ܐܝܟ ܕܠܐܟܐ ܓܘ ܡܬܐ ܕܐܘܪܡܝܐ، ܩܕ ܝܠܗ ܩܘܪܒܐ ܕܠܐܟܐ. ܗܝ ܥܕܢܬܐ ܕܒܬ ܦܩܕܬ ܒܝܠ̈ܐ ܙܥܘܪ̈ܐ ܓܘ ܕܗܝ ܡܬܐ، ܟܠ ܗܡܙܘܡܐ ܝܢܐ ܒܠܫܢܐ ܕܝܢ، ܒܠܫܢܐ ܕܝܢ ܒܝܕܥܝܐ ܝܢܐ. ܘܒܝܕܥܝܐ ܝܢܐ ܒܘܫ ܨܦܝܝ ܒܝܕܥܝܐ ܝܢܐ ܡܢ ܝܠ̈ܐ ܐܚܪ̈ܢܐ ܩܕ ܓܘ ܡܕܝܢܬ̈ܐ ܒܩܝܡܐ ܝܢܐ. ܐܗܐ ܙܐ ܬܦܩ ܠܝ ܒܝܗ ܓܘ ܐܬܪܐ ܕܐܒܗ̈ܬܢ. ܐܢ ܗܘܐ ܓܘ ܛܘܪ ܥܒܕܝܢ، ܐܢ ܗܘܐ ܓܘ ܚܒܘܪ، ܐܢ ܗܘܐ ܓܘ ܓܪܒܝܐ ܕܥܝܪܩ، ܐܢ ܗܘܐ ܓܘ ܐܘܪܡܝ، ܗܝ ܥܕܢܬܐ ܕܒܚܙܝܐ ܝܘܚ ܝܠ̈ܐ ܒܢܬܢ ܩܕ ܓܘ ܐܬܪܢ ܒܚܝܐ ܝܢܐ، ܠܫܢܐ ܒܘܫ ܒܝܕܥܝܐ ܝܢܐ. ܐܕܝܐ ܠܐ ܡܕܝܢܬ̈ܐ، ܫܒܘܩ ܠܗ ܡܢ ܡܕܝܢܬ̈ܐ، ܡܬܘܬ̈ܐ، ܐܝ ܚܝܘܬܐ، ܐܢ ܫܪ̈ܘܬܐ، ܐܢ ܡܐܟܘܠܝܬ̈ܐ، ܐܢ ܥܕܬ̈ܐ، ܚܠܘܠܢ̈ܐ، ܚܫܬܐ ܐܬܝܬܐ ܚܕ ܟܣ ܕܗܘ ܐܚܪܢܐ، ܠܐ ܝܘܢ ܒܚܫܒܐ ܚܕܐ ܕܘܟܬܐ ܐܚܪܬܐ ܡܨܢ ܚܙܢ ܐܝܟ ܕܐܢܝ. ܐܝܢܐ ܗܕܝܐ ܓܪܓ ܬܢܢ ܩܕ ܪܒܐ ܒܦܫܡܢ ܡܢ ܣܒܒ ܐܢ ܐܬܪ̈ܘܬܐ ܕܝܢ ܢܝܚܐ ܒܢܝܚܐ ܕܘܢܐ ܒܣܦܩܐ ܡܢ ܡܠܬܢ. ܗܠܒܬ ܚܝܫܢ ܐܬܪܐ ܕܗܟܪܝ، ܩܕ ܪܒܐ ܡܢ ܒܢܝ̈ ܡܠܬܢ ܝܢܐ ܡܢ ܗܟܪܝ، ܚܝܫܢ ܐܬܪܐ ܕܗܟܪܝ، ܘܐܢ ܣܥܪܬ ܚܙܝܢ ܡܬܘܬ̈ܐ ܣܦܝܩ̈ܐ. ܒܢܝ̈ ܡܠܬܢ ܠܝܬ. ܥܘܡܪ̈ܢܐ ܒܬܠܚܐ. ܚܙܝܢ ܐܬܘܪ̈ܝܐ ܩܕ ܡܫܠܡܢ̈ܐ ܦܝܫܐ ܝܢܐ، ܠܫܢܐ ܩܘܪܕܝܐ ܗܡܙܘܡܐ ܝܢܐ. ܪܒܐ ܒܦܫܡܢܬܐ. ܓܢܗ ܩܘܪܕܝܐ ܒܝܕܥܝܐ ܝܢܐ. ܗܠܒܬ ܗܕܝܐ ܓܘ ܐܬܪܐ ܕܣܘܪܝܐ، ܒܢܝ̈ ܡܠܬܢ ܬܡܐ ܪܒܐ ܣܢܝܩܐ ܝܢܐ. ܐܗܘܠܬ̈ܐ ܪܒܐ ܫܩܝ ܝܢܐ. ܗܘܡܙܡܢ ܡܢ ܚܕ ܚܘܝܕܝ ܩܕ ܗܕܝܐ، ܗܠ ܐܕܝܐ ܦܝܫܐ ܝܠܗ ܓܘ ܡܕܝܢܬܐ ܕܚܣܟܐ. ܒܐܡܪܐ ܝܠܗ ܩܕ ܐܬܘܪ̈ܝܐ ܡܘܢܫܝܢ ܝܢܐ. ܗܝܘܪܐ ܝܢܐ ܩܐ ܕܐܢܝ ܐܢܫ̈ܐ ܩܕ ܡܐܟܐ ܦܠܝܛܐ ܝܢܐ، ܚܝܫܐ ܝܢܐ ܥܠ ܠܒܢܢ. ܐܝܢܐ ܐܚܢܢ ܩܕ ܠܐܟܐ ܦܝܫܚ، ܡܬܘ̈ܬܢ ܚܡܘܝܚ، ܐܪ̈ܥܬܢ ܚܡܘܝܚ، ܐܢܫ̈ܐ ܠܐ ܝܢܐ ܗܝܘܪܐ ܩܐ ܕܝܢ. ܐܕܝܐ ܐܢܐ ܡܢ ܩܕܡ 4 ܫܢ̈ܐ ܝܢ ܗܘܐ ܬܡܐ، ܡܢ ܩܕܡ 4 ܫܢ̈ܐ ܝܢ ܗܘܐ ܓܘ ܣܘܪܝܐ، ܝܢ ܗܘܐ ܓܘ ܕܐܢܝ ܡܬܘ̈ܬܐ، ܝܢ ܗܘܐ ܓܘ ܚܣܟܐ. ܣܗܡܐ ܙܘܕܐ ܕܚܙܡܢ̈ܝ ܦܠܝܛܐ ܝܢܐ، ܣܗܡܐ ܙܘܕܐ ܕܚܒܪ̈ܘܬܝ ܦܠܝܛܐ ܝܢܐ، ܘܐܢܝ ܩܕ ܦܝܫܐ ܝܢܐ، ܐܗܘܠܬ̈ܐ ܪܒܐ ܚܪܒܐ ܝܢܐ. ܗܕܝܐ ܓܫܩܘܢ ܡܕܝܢܬܐ ܕܡܘܨܠ. ܡܕܝܢܬܐ ܕܡܘܨܠ ܩܕ داعش، ܝܢ ܐܢܝ ܡܫܠܡܢ̈ܐ ܪܒܐ ܩܫܝ̈ܐ ܫܩܝܠܘܢ ܝܢܐ، ܐܢܫ̈ܐ ܥܪܝܩܐ ܝܢܐ. ܐܢܝ ܡܬܘ̈ܬܐ ܕܕܫܬܐ ܕܢܝܢܘܐ، ܕܘܢܐ ܦܝܫܐ ܗܕܝܐ ܡܝܕܢܐ ܕܩܪܒܐ، ܡܝܕܢܐ ܕܦܠܫܐ، ܦܝܦܠܓܐ ܕܩܘܪܕܝܐ ܘܡܫܠܡܢ̈ܐ، ܡܫܠܡܢ̈ܐ ܥܪ̈ܒܝܐ. ܗܕܝܐ ܐܢܝ ܡܫܠܡܢ̈ܐ ܩܕ ܫܩܝܠܘܢ ܡܕܝܢܬܐ ܕܡܘܨܠ، ܩܛܝܐ ܝܢܐ ܒܪܩܐ، ܩܛܝܐ ܝܢܐ ܡܝܐ، ܐܘܪ̈ܚܬܐ ܕܒܝܪܐ ܝܢܐ ܥܠ ܒܢܝ̈ ܡܠܬܢ ܓܘ ܕܫܬܐ ܕܢܝܢܘܐ ܒܚܝܐ ܝܢܐ. ܐܗܘܠܬ̈ܐ ܪܒܐ ܫܩܝ ܝܢܐ. ܐܢܐ ܗܝܓܗ ܐܚܪܝܬܐ ܩܕ ܝܢ ܗܘܐ ܓܘ ܕܫܬܐ ܕܢܝܢܘܐ ܝܗܘܐ ܫܢܬܐ 2010، ܡܢ ܩܕܡ 4 ܫܢ̈ܐ ܡܢܕܪܫ. ܚܙܝܐ ܠܝ ܐܢܝ ܐܢܫ̈ܐ ܝܕܥܢ ܠܗܘܢ. ܐܕܝܘܡ ܗܡܙܘܡܐ ܝܘܢ ܡܢ ܚܕ ܡܢ ܚܒܪ̈ܘܬܝ ܩܕ ܝܠܗ ܡܢ ܡܬܐ ܕܩܪܩܘܫ ܒܓܕܝܕܐ. ܙܚܡܬ ܝܠܗ ܪܒܐ. ܗܠܒܬ ܒܚܫܒܢ ܪܒܐ ܐܝܬܢ ܩܝܘܢܕܝܢܘܣ ܥܠ ܚܡܝܬܐ ܕܐܝܬܘܬܐ ܓܘ ܐܬܪܐ. ܘܗܪ ܗܕܟ ܙܐ ܩܕ ܝܠܗ ܒܣܡܬܐ ܐܢܫܐ ܐܙܠ ܐܬܪܐ ܘܚܙܐ ܐܬܪܐ ܘܚܙܐ ܒܢܝ̈ ܡܠܬܢ ܩܕ ܒܚܝܐ ܝܢܐ ܬܡܐ، ܓܪܓ ܒܚܕ ܐܘܪܚܐ ܝܢ ܐܚܪܬܐ ܬܚܡܢܚ، ܝܐ ܪܒ، ܡܨܚ ܐܝܬܘܬܢ ܓܘ ܐܬܪܐ ܚܡܚ ܠܗ؟ ܡܨܚ ܒܚܕ ܐܘܪܚܐ ܝܢ ܐܚܪܬܐ ܫܒܩܚ ܩܕ ܒܢܝ̈ ܡܠܬܢ ܡܢ ܐܬܪܐ ܕܡܕܢܚܐ ܠܐ ܦܠܛܝ؟ ܘܐܢ ܠܐ ܡܨܚ ܚܕ ܡܢܕܝ ܥܒܕܚ ܩܬܗ، ܘܐܢ ܠܐ ܡܨܚ ܡܟܠܝܚ ܠܗ ܐܗܐ ܦܠܛܬܐ، ܐܗܐ ܗܓܗܓܬܐ، ܐܗܐ ܚܙܩܬܐ ܥܠ ܐܬܪ̈ܘܬܐ ܐܚܪ̈ܢܐ، ܒܡܘܕܝ ܐܘܪܚܐ ܡܨܚ ܓܘ ܓܠܘܬܐ ܓܢܢ ܚܡܚ ܠܗ؟ ܝܢ ܙܐ ܒܠܟܐ ܕܗܘܚ ܣܢܝܩܐ ܚܕ ܥܕܢܐ ܐܬܪܐ ܚܕܬܐ ܓܘ ܚܕ ܕܘܟܬܐ ܚܕܬܐ ܩܐ ܓܢܢ ܙܪܙܚ؟ ܐܚܪ ܠܐ ܝܢܐ ܡܨܦܝܝ ܚܝ̈ܐ ܒܥܪܩܐ. ܓܢܢ ܝܕܥܝܐ ܝܘܚ ܬܡܐ ܡܘܕܝ ܝܠܗ ܕܝܟܐ ܒܘܡܐ، ܐܢ ܡܫܬܝܢܐ ܐܢܫ̈ܐ ܡܘ ܥܒܕܝ؟ ܐܝܢܐ ܐܢ ܟܠܗ ܦܠܛ ܠܗܘܢ، ܐܝܬܘܬܢ ܒܬ ܫܪܝ. ܓܪܓ ܡܫܟܚܚ ܐܘܪ̈ܚܬܐ ܩܕ ܐܝܬܘܬܢ ܚܡܚ ܠܗ. ܓܪܓ ܚܙܚ ܒܡܘܕܝ ܐܘܪܚܐ ܓܢܢ ܫܒܩܚ ܩܕ ܠܐ ܦܝܫܚ ܫܝܦܐ ܡܢ ܕܐܗܐ ܐܪܥܐ. ܘܐܢ ܐܚܢܢ ܘܠܫܢܢ ܘܐܝܬܘܬܢ ܘܫܡܢ ܦܝܫܠܗ ܫܝܦܐ ܡܢ ܓܘ ܕܐܗܐ ܕܘܢܝܐ، ܐܗܐ ܕܘܢܝܐ ܠܐ ܕܩܪܐ. ܡܣܒܒ ܠܐ ܝܠܗ ܚܣܪܬܐ ܕܝܢ. ܐܚܢܢ ܢܘܓܢ ܝܠܢ ܒܬ ܦܫܪܝ ܓܘ ܡܠܬ̈ܐ ܐܚܪ̈ܢܐ. ܐܝܢܐ ܚܣܪܬܐ ܝܠܗ ܩܐ ܕܐܗܐ ܕܘܢܝܐ ܩܕ ܫܒܝܩ ܠܗܘܢ ܩܕ ܚܕ ܗܕܟܐ ܡܠܬ ܥܬܝܩܬܐ، ܩܕ ܐܝܬܠܗ ܡܪܐ، ܩܕ ܝܠܗ ܡܪܐ ܕܥܩܪܐ، ܩܕ ܝܠܗ ܡܪܐ ܕܐܨܠܐ، ܦܫܪܐ. ܘܒܚܝܠܐ ܕܐܠܗܐ ܐܗܐ ܡܢܕܝ ܠܐ ܗܘܐ. ܒܚܝܠܐ ܕܐܠܗܐ ܐܚܢܢ ܡܢ ܩܕܡ ܐܗܐ ܡܢܕܝ ܗܘܐ ܪܫܚ ܥܠ ܓܢܢ، ܘܒܪܚ ܚܕܟܡܐ ܝܣܘܪ̈ܐ، ܒܪܚ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ، ܩܕ ܒܝܗ ܡܨܚ ܬܓܒܪܚ ܠܗ ܐܗܐ ܡܠܬ ܘܠܒܠܚ ܠܗ ܓܘ ܕܪ̈ܐ ܠܩܕܡܐ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܐܠܗܐ ܩܪܐ ܠܘܟ ܫܡܥܘܢ. ܐܢܐ ܒܚܫܒܢ ܐܕܝܐ ܚܕܟܡܐ ܦܪ̈ܨܘܦܐ ܫܡܥ ܠܗܘܢ ܐܢܝ ܗܡܙܡܢܘܟ ܘܝܬܒܝ ܘܬܚܡܢܝ ܒܕܐܢܝ ܗܡܙܡܢܘܟ، ܘܒܠܟܐ ܕܚܕ ܬܚܡܢܬܐ ܒܬ ܗܘܝ ܠܗܘܢ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ. ܗܘܝܬܘܢ ܐܚܬܘܢ ܒܣܝܡܐ. ܡܘ ܬܚܡܘܢܐ ܝܬܘܢ ܒܘܬ ܡܬܘܬ̈ܐ ܕܐܪܡܢܝܐ ܘܓܘܪܓܝܐ؟ ܐܕܝܐ ܓܘ ܗܡܙܡܬܘܟܘܢ ܡܘܕܟܪܐ ܠܘܟܘܢ ܕܘܓܘܢ، ܩܘܝܠܣܪ، ܐܪܙܢܝ، ܘܓܘ ܓܘܪܓܝܐ ܐܝܬܠܢ ܟܢܕܐ، ܐܝܬܠܢ ܓܪܕܒܢܝ، ܘܬܡܐ ܐܝܬܠܢ ܒܢܝ̈ ܐܘܡܬܐ ܕܝܢ. ܐܝܬܠܘܟܘܢ ܚܕ ܢܝܫܐ، ܚܕ ܬܚܡܢܬܐ ܒܘܬ ܕܐܢܝ ܡܬܘܬ̈ܐ ܬܡܐ ܐܙܠܬ، ܒܠܟܐ ܬܡܐ ܬܦܩܝܬ̈ܐ ܗܘܝ ܠܘܟ، ܬܡܐ ܕܐܟܝ ܐܡܪܬ ܓܡܥܬ ܚܕ folklore، ܚܕ ܗܠܒܬ. ܗܟܬ ܚܕ ܡܢܕܝ ܡܢ ܟܠ ܚܕ، ܫܡܥܬ ܚܕ ܡܢܕܝ. ܗܠܒܬ، ܐܢܐ ܠܒܝ ܒܛܠܒܐ ܝܠܗ ܪܒܐ ܡܢ ܓܠܕܐ ܩܕ ܐܙܠܢ ܥܠ ܕܐܢܝ ܕܘܟܢ̈ܐ. ܡܢܕܝ ܓܗܐ ܩܕܡܝܬܐ ܩܕ ܚܙܐ ܠܝ ܚܕ ܙܘܠ ܚܙܘܐ ܝܢ ܚܕ video ܩܕ ܓܪܝܫ ܗܘܐ ܡܝܩܪܐ ܢܝܢܘܣ ܟܟܘ، ܩܕ ܒܚܫܒܢ ܓܘ ܬܡܢܝ̈ܐ ܐܬܝܐ ܗܘܐ ܠܪܘܣܝܐ، ܘܓܪܝܫܐ ܗܘܐ video ܦܘܠܝܐ ܗܘܐ ܟܣܠܢ ܓܘ ܐܘܣܬܪܠܝܐ. ܒܬܟܪܢ ܐܝܟ ܚܕ ܝܠܐ ܙܥܘܪܐ 5 ܝܢ 6 ܫܢ̈ܐ، ܦܪܘܓܢ ܘܒܚܙܝܐ ܒܢܝ̈ ܡܠܬܢ ܓܘ ܪܘܣܝܐ، ܓܘ ܐܪܡܝܢܝܐ، ܓܘ ܕܐܢܝ ܡܬܘܬ̈ܐ، ܘܒܠܟܐ ܕܗܕܝܐ ܠܐ ܝܘܢ ܒܬܟܪܐ ܟܠ ܡܢܕܝ ܩܕ ܝܗܘܐ ܓܘ ܕܐܗܐ ܙܘܠ ܚܙܘܐ، ܐܝܢܐ ܒܬܟܪܢ ܩܕ ܗܝ ܥܕܢܬܐ ܐܝܟ ܚܕ ܝܠܐ ܙܥܘܪܐ ܓܫܘܩܢ ܘܐܡܪܢ ܗܘܐ ܩܐ ܓܢܝ، wow، ܚܙܝ ܐܝܟܐ ܐܝܬܠܢ ܐܢܫ̈ܐ، ܚܙܝ ܐܢܫ̈ܐ ܕܝܢ ܕܐܟܝ ܒܚܝܐ ܝܢܐ. ܐܢܐ ܩܐ ܒܘܬ ܗܕܟ ܒܥܝܢ ܐܗܐ ܐܢܝܬ ܡܢ ܙܥܘܪܘܬܝ ܬܚܘܡܝܘܢ ܫܪܪܢܐ ܩܕ ܐܙܠܢ ܥܠ ܕܐܢܝ ܡܬܘܬ̈ܐ ܩܕ ܝܢܐ ܓܘ ܓܘܪܓܝܐ ܘܓܘ ܐܪܡܝܢܝܐ، ܒܠܟܐ ܕܓܐ ܐܙܠܢ ܥܠ ܐܙܪܒܝܓܢ. ܫܡܝܥܢ ܩܕ ܐܝܬܠܢ ܗܠ ܐܕܝܐ ܒܬܘܬ̈ܐ، ܚܕܟܡܐ ܒܬܘܬ̈ܐ، ܚܕܟܡܐ ܣܒ̈ܐ ܦܝܫܐ ܬܡܐ. ܩܡܘ ܠܐ؟ ܐܢܐ ܪܒܐ ܒܬ ܚܕܢ ܟܠ ܐܝܟܐ ܕܐܙܠܢ ܚܙܢ ܒܢܝ̈ ܡܠܬܢ ܒܚܝܐ. ܐܚܟܝ ܐܢܐ ܫܡܝܥܢ ܩܕ ܡܬܘܬ̈ܢ ܓܘ ܐܪܡܝܢܝܐ ܘܓܘ ܓܘܪܓܣܛܢ ܪܒܐ ܡܣܟܢ̈ܐ. ܪܒܐ، ܪܒܐ. ܓܘ ܪܒܐ ܡܣܟܢܘܬܐ ܒܚܝܐ ܝܢܐ. ܗܠܒܬ ܠܐ ܝܢܐ ܡܢ ܕܐܟܝ ܐܬܪܐ ܕܪܘܣܝܐ ܡܘܢܬܝܐ ܐܢܐ ܐܬܪ̈ܘܬܐ. ܗܪ ܐܢܫ̈ܐ ܕܓܢܝܗܝ ܡܣܟܢ̈ܐ ܝܢܐ. ܗܪ ܓܘܪܓܝܐ ܘܐܪܡܢܝܐ ܓܢܝܗܝ ܡܣܟܢ̈ܐ ܝܢܐ. ܣܒܒ ܡܢ ܒܬܪ ܦܠܫܐ، ܡܢ ܒܬܪ ܬܠܚܬܐ ܕSoviet Union، ܪܒܐ ܦܠܫܐ ܗܘܐ ܠܗ ܘܚܝܘܬܐ ܕܚܕ ܚܪܒܐ ܝܠܗ. ܪܒܐ، ܪܒܐ ܡܣܟܢ̈ܐ ܝܢܐ، ܪܒܐ. ܝܥܢܝ ܐܢܐ ܒܛܠܒܐ ܝܘܢ ܡܢ ܒܢܝ̈ ܡܠܬܢ ܩܕ ܝܢܐ ܓܘ ܘܕܪ ܕܐܢܝ ܐܬܪ̈ܘܬܐ ܒܚܝܐ، ܚܕܟܐ ܬܚܡܢܘܢ ܐܢ ܡܨܝܬܘܢ ܒܕܐܢܝ ܐܢܫ̈ܐ ܩܕ ܐܝܬܘܬܢ ܚܡܘܝܘܢ ܓܘ ܕܐܢܝ ܐܬܪ̈ܘܬܐ، ܓܘ ܡܬܘܬ̈ܐ، ܘܓܪܒܝ ܗܝܪܝ ܠܗܘܢ. ܓܘ ܡܬܐ ܕܐܪܙܢܝ، ܡܢ 700، 800 ܒܝܬܘܬ̈ܐ ܕܐܬܘܪ̈ܝܐ ܦܝܫܐ ܝܢܐ 100. 115 ܒܚܫܒܢ. ܐܢܝ ܐܚܪܢܐ ܐܪܡܢܝ̈ܐ ܝܢܐ. ܐܘܦ ܐܢ ܐܪܡܢܝ̈ܐ ܒܪܩܕܐ ܝܢܐ ܫܝܚܢ̈ܐ. ܐܘܦ ܐܢ ܐܪܡܢܝ̈ܐ ܥܡ ܕܐܢ ܓܘܠܘܠܐ ܥܒܪܬ ܒܐܡܪܐ ܝܢܐ ܫܠܡܐ ܠܘܟ. ܐܢܝ 100 ܒܝܬܘܬ̈ܐ ܕܣܘܪܝܝܐ ܩܐ ܐܪܡܢܝ̈ܐ ܡܘܠܦܢ̈ܐ. ܘܥܡ ܕܐܢ ܥܒܪܬ ܓܘ ܡܬܐ، ܠܫܢܐ ܕܝܢ ܟܬܒܬܐ ܝܠܗ ܐܪܙܢܝ، ܘܐܬܐ ܕܝܢ ܝܠܗ ܬܡܐ. ܟܡܐ ܨܦܝܝ. ܘܐܪܡܢܝ̈ܐ ܒܝܕܥܝܐ ܝܢܐ ܩܕ ܗܕܟܐ ܓܪܓ ܗܘܝܐ. ܟܡܐ ܨܦܝܝ. ܪܒܐ ܨܦܝܝ، ܐܝܢܐ ܚܓܢܐ. ܪܒܐ ܚܓܢܐ. ܐܚܪܢܐ ܐܚܢܢ ܘܪܒܐ ܣܢܝܩܐ ܝܢܐ. ܐܚܢܢ ܓܪܓ ܗܝܪܚ ܠܗܘܢ، ܐܢܝ ܐܢ ܚܝܘܬܝܗܝ ܪܗܬ ܝܗܘܐ ܠܐ ܥܪܩܝ ܗܘܘ. ܠܐ ܐܬܝ ܗܘܘ ܥܠ ܕܐܢܝ ܕܘܟܢ̈ܐ ܐܚܪ̈ܢܐ ܩܕ ܡܨܝ ܗܘܘ ܚܝܘܬܐ ܩܐ ܓܢܝܗܝ ܡܫܟܚܝ ܗܘܘ. ܘܦܝܫܐ ܝܢܐ ܬܡܐ، ܚܝܘܬܝܗܝ ܪܒܐ ܙܚܡܬ ܝܠܗ. ܐܝܬܠܗܘܢ ܓܝܠܐ ܩܕ ܒܥܝܐ ܝܢܐ ܩܪܝ. ܩܕ ܣܢܝܩܐ ܝܢܐ ܗܘܝ ܠܗܘܢ ܣܢܕܢ̈ܐ. ܘܐܝܬ ܚܕ ܦܪܨܘܦܐ ܐܕܝܐ ܫܡܗ ܠܐܟܐ ܠܙܡ ܡܕܟܪܢ، ܡܝܩܪܐ ܦܒܠ ܨܝܕܘܦ، ܚܝܢܐ ܕܪܝܓܐ، ܠܬܒܝܐ، ܩܕ ܝܠܗ ܣܢܕܢܐ ܕܐܢܝ ܓܝܠܐ ܡܢ ܐܪܡܢܝܐ ܩܕ ܒܥܝ ܓܘ ܝܘܪܘܦ ܩܪܝ. ܡܩܪܘܝܐ ܝܠܗ. ܒܣܡܐ ܓܢܗ. ܡܩܪܘܝܐ ܝܠܗ. ܡܢ ܡܕܪܫܐ ܗܪ ܦܪܘܩܐ ܝܢܐ 12 ܟܠܣ. ܒܘܫ ܐܪܒܥܐ ܠܐ ܒܘܠܐ ܝܠܗ ܬܡܐ. ܡܩܪܘܝܐ ܝܠܗ. ܐܢ ܩܕ ܐܝܬܠܗܘܢ ܚܘܒܐ ܒܥܝܐ ܝܢܐ ܩܪܝ، ܚܨܐ ܟܠܝܐ ܝܠܗ ܒܬܪܝܗܝ. ܐܝܢܐ ܡܐܟ ܦܒܠ ܨܝܕܘܦ ܗܘܝ ܠܢ ܪܒܐ ܦܪܨܘܦܐ. ܕܐܟܝ ܕܐܡܪܘܟܘܢ ܡܢ ܩܕܡ ܚܕܟܐ ܩܕ ܟܠ ܒܢܝ̈ ܐܘܡܬܢ ܓܪܓ ܗܘܝ ܣܢܕܢ̈ܐ ܩܐ ܕܐܢܝ ܩܕ ܒܥܝ ܩܪܝ، ܩܕ ܚܪܬܐ ܠܐ ܬܢܝ ܐܢܝ ܚܕܟܡܐ ܫܢ̈ܐ ܕܚܝܝ ܚܘܪܝ ܡܘܪܐ ܝܢܐ. ܐܝܢܐ ܐܘܡܬܢ ܙܐ ܡܣܟܢܬܐ، ܐܢܫ̈ܐ ܕܝܢܐ ܓܫܘܩܐ ܒܐܡܪܐ ܩܐ ܡܢܝ ܗܝܪܚ. ܒܐܡܪܐ ܝܢܐ ܓܘ ܥܝܪܩ ܐܗܘܠ ܗܕܟܐ ܝܠܗ، ܓܘ ܣܘܪܝܐ ܐܗܘܠ ܗܕܟܐ ܝܠܗ. ܐܢܫ̈ܐ ܥܪܝܩܐ ܝܢܐ ܚܝܫܐ ܠܒܢܢ، ܓܘ ܠܒܢܢ ܐܗܘܠ ܗܕܟܐ ܝܠܗ. ܐܢܫ̈ܐ ܐܘܟܪܝܢܐ. ܐܘܟܪܝܢܐ ܗܕܝܐ ܩܕ ܐܬܘܪ̈ܝܐ ܒܥܪܩܐ ܝܢܐ ܡܢ ܬܡܐ. ܐܢܐ ܡܬܘܬ̈ܐ ܩܕ ܣܢܝܩܐ ܝܢܐ ܓܘ ܓܘܪܓܣܛܢ، ܓܘ ܐܪܡܢܣܛܢ. ܐܢܫ̈ܐ ܩܕ ܒܦܫܪܐ ܝܢܐ ܓܘ ܓܠܘܬܐ ܒܥܝ ܩܕ ܝܠܕ̈ܐ ܠܐ ܦܫܪܝ، ܡܠܦܝ ܠܗܘܢ ܠܫܢܐ، ܥܒܕܝ ܠܗܘܢ ܫܘܬܐܣ̈ܐ ܩܕ ܠܐ ܦܫܪܝ. ܝܥܢܝ ܒܕܘܙܘܬܐ، ܒܢܝ̈ ܡܠܬܢ ܒܚܫܒܢ ܦܝܫܐ ܝܢܐ ܗܝܪܐ، ܠܐ ܝܕܥܝ ܡܘܕܝ ܓܪܓ ܥܒܕܝ ܘܐܝܟܐ ܗܝܪܬܐ ܝܢ ܐܝ ܣܢܕܬܐ ܓܪܓ ܡܦܫܛܝ ܠܗ. ܐܚܟܝ ܚܕ ܐܠܗܐ ܝܕܥ. ܒܣܝܡܐ ܪܒܐ. ܐܢܬܘܢ ܐܚܬܘܢ ܒܣܝܡ̈ܐ. ܐܝܩܪܐ ܓܘܪܐ ܝܠܗ ܩܬܢ ܡܚܕܝܘܟܘܢ ܦܪܨܘܦܐ، ܗܡܫܐ ܬܦܩܚ، ܗܘܝ ܠܢ ܗܕܟܐ ܬܦܩܝܬ̈ܐ، ܘܗܕܟܐ ܨܦܝܝ ܗܡܙܡܢ̈ܐ ܫܡܥܚ ܘܫܡܥܝ ܟܠ ܒܢܝ̈ ܐܘܡܬܢ، ܘܐܝܬ ܠܝ ܗܝܒܝ ܩܕ ܐܗܐ ܗܡܙܡܬܐ ܕܝܢ ܬܪܝ ܓܢܝܗܝ ܒܠܟܐ ܫܡܥܝ ܠܗ ܘܗܘܝ ܠܗܘܢ ܚܕܐ ܬܚܡܢܬܐ، ܘܒܠܟܐ ܡܫܟܚܝ ܩܬܢ ܓܘ Facebook ܝܢ ܓܘ internet، ܟܐ ܡܨܝ ܡܫܟܚܝ ܩܬܢ ܫܡܢ̈ܢ، ܟܐ ܬܦܝ ܠܗܘܢ ܦܠܛܚ، ܘܟܐ ܬܦܝ ܡܩܪܐ ܢܝܟܘܠܣ، ܐܢܐ ܫܡܝܥܢ ܗܕܟܐ ܗܡܙܘܡܐ ܬܦܐ، ܐܝܬ ܠܝ ܡܢܘܟ ܗܡܙܡܬܐ، ܬܐ ܬܠܝܦܘܢܘܟ ܗܠ ܡܚܒܪܢ ܩܬܘܟ. ܩܒܘܠܐ. ܘܐܝܬ ܠܝ ܬܚܡܢܬܐ ܒܘܬ ܗܝܝܘܬܐ ܕܝܢ. ܐܢܐ ܚܐܨܪ ܝܘܢ ܩܐ ܒܟܠ ܐܘܪܚܐ ܕܡܨܢ ܗܝܪܢ. ܪܒܐ ܨܦܝܝ، ܒܣܝܡܐ ܪܒܐ. ܐܘܬܘܢ ܐܚܬܘܢ ܒܣܝܡ̈ܐ. ܒܫܝܢܐ ܐܬܝܐ ܝܘܬ ܐܬܪܐ ܕܪܘܣܝܐ. ܒܫܝܢܐ ܓܢܘܟܘܢ. ܒܫܝܢܐ ܥܠܝܢ ܐܬܝܐ ܝܘܬ، ܪܒܐ ܒܚܕܝܐ ܝܘܚ ܕܡܓܕ. ܐܕܝܐ ܓܘ ܕܐܗܐ website ܗܓܝܢܐ ܐܬܘܪܝܐ، ܪܒܐ ܐܢܫ̈ܐ ܒܚܙܝܐ ܝܘܚ ܢܐ، ܒܫܡܥܐ ܝܘܚ ܢܐ، ܡܘܕܝ ܓܘ ܠܒܘܟ ܬܢܝܬ ܩܐ ܟܠ ܒܢܝ̈ ܐܘܡܬܢ، ܩܕ ܐܕܝܐ ܓܘ ܟܠ ܦܢܝܬܐ ܕܕܘܢܝܐ ܒܚܙܝܐ ܝܘܚ ܢܐ؟ ܗܠܒܬ، ܐܢܐ ܐܓܪܬܐ ܕܝܝ ܩܐ ܡܠܬ ܕܝܢ ܝܠܗ ܩܕ ܗܘܝ ܚܘܒܢ̈ܐ ܥܡ ܥܘܕܠܐ، ܡܝܩܪܝ ܥܘܕܠܐ. ܐܚܢܢ ܒܚܫܒܢ ܐܢܐ ܬܪܝ ܡܢܕܝܢ̈ܐ ܝܢܐ ܒܘܫ ܐܢܢܩܝܐ ܓܘ ܐܘܡܬܐ ܕܝܢ، ܚܘܒܐ ܘܐܝܩܪܐ. ܐܝ ܥܕܢܬܐ ܕܒܥܝܚ ܩܐ ܚܕ ܐܬܘܪܝܐ ܐܚܪܢܐ ܐܝܟ ܓܢܢ، ܗܠܒܬ ܡܫܝܚܐ ܙܐ ܗܕܟ ܝܠܗ. ܐܗܐ ܝܠܗ ܩܢܘܢ ܕܒܪܢܫܘܬܐ. ܐܝܢܐ ܐܚܢܢ ܙܐ ܓܪܓ ܢܦܠܚ ܒܬܪܗ، ܓܪܓ ܡܦܠܚܚ ܠܗ، ܓܪܓ ܒܥܝܚ ܥܘܕܠܐ، ܓܪܓ ܚܘܒܐ ܡܚܙܚ ܩܐ ܥܘܕܠܐ، ܠܐ ܒܕܘܓܠܐ، ܠܐ ܩܐ ܓܢܐ ܡܚܙܝܬܐ، ܐܝܢܐ ܕܘܙܘܬܐ ܓܪܓ ܒܥܝܚ ܥܘܕܠܐ. ܫܒܘܩ ܡܢ ܕܐܗܐ، ܓܪܓ ܠܐ ܡܚܚ ܚܕ ܚܘܬ ܐܩܠܐ ܕܗܘ ܐܚܪܢܐ. ܓܪܓ ܟܠ ܚܕ ܕܝܠܗ ܦܠܚܐ ܫܒܘܩܚ ܠܗ ܕܦܠܚ ܒܕܗܘ ܫܘܠܐ ܕܓܢܗ ܥܒܕܘ ܠܗ. ܘܣܢܕܚ ܠܗ ܐܢ ܘܣܢܕܚ ܐܢ ܡܨܚ ܘܐܢ ܒܥܝܚ. ܫܒܘܩ ܡܢ ܕܐܗܐ، ܡܚܙܚ ܐܝܩܪܐ ܩܐ ܥܘܕܠܐ، ܕܒܩܚ ܐܝܩܪܐ ܕܚܕ ܗܘ ܐܚܪܢܐ. ܐܗܐ ܝܠܗ ܛܥܢܬܐ ܕܥܝܢܐ، ܐܢܐ ܦܘܠܚ̈ܐ ܩܕ ܒܪܝܐ ܝܢܐ ܓܘ ܡܠܬܢ ܒܩܛܠܢ ܝܢܐ. ܟܡܐ ܕܡܨܚ ܓܪܓ ܚܕ ܐܝܕܐ ܗܘܚ ܘܚܕ ܠܒܐ ܗܘܚ، ܘܒܚܝܠܐ ܕܐܠܗܐ ܡܨܚ ܡܛܚ ܠܡܘܪܕܐ ܕܠܒܢ ܐܝܟ ܚܕܐ ܐܘܡܬܐ. ܒܚܝܠܐ ܕܐܠܗܐ، ܐܠܗܐ ܩܪܒ ܫܡܥ. ܒܣܡܬܐ. ܪܒܐ ܨܦܝܝ، ܡܝܩܪܐ ܢܝܟܘܠܣ، ܢܝܫܐ ܕܝܢ، ܢܝܫܐ ܕwebsite ܗܓܝܢܐ ܐܬܘܪܝܐ ܝܠܗ ܬܫܥܝܬܢ، ܗܝܝܘܬܢ، ܠܫܢܢ، ܡܪܕܘܬܢ، ܣܦܪܝܘܬܢ، ܚܡܝܬܐ ܕܓܢܢ، ܘܠܐ ܬܠܩܚ ܠܗ ܓܢܢ، ܘܡܕܥܬܐ ܕܚܕ ܦܪܨܘܦܐ ܡܢ ܕܗܘ ܐܚܪܢܐ، ܡܬܦܩܬܐ، ܬܦܩܚ ܐܘܦ ܐܚܢܢ ܥܡ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܟܠ ܕܘܢܝܐ، ܝܕܥܚ ܥܘܕܠܐ، ܕܒܩܚ ܐܝܕܐ ܒܐܝܕܐ، ܘܟܠܢ ܗܘܚ ܡܘܕܠܐ. ܐܚܟܝ ܐܗܐ ܝܠܗ ܢܝܫܐ ܕܝܢ. ܘܡܝܩܪܐ ܘܠܘܕܝܐ ܣܪܓܝܣ، ܩܕ ܝܠܗ ܒܢܝ̈ ܐܝܪܢ، ܒܢܝ̈ ܐܘܪܡܝ، ܚܝܢܐ ܕܐܬܪܐ ܕܗܘܠܢܕ، ܐܕܝܐ ܝܠܗ ܓܘ ܐܝܪܢ، ܩܕ ܠܐ ܡܨܚ ܡܢܗ ܗܡܙܡܚ ܒܐܘܪܚܐ ܕSkype. ܐܚܢܢ ܗܡܫܐ ܬܦܩܝܬܢ ܣܗܡܐ ܙܘܕܐ ܥܒܕܚ ܒܐܘܪܚܐ ܕSkype، ܟܠܢ ܡܘܕܠܐ ܟܐ ܗܡܙܡܚ ܡܢ ܟܠ ܦܪܨܘܦܐ. ܐܕܝܐ ܗܘ ܠܗ ܚܕ ܠܝܠܐ ܘܓܘ ܐܝܪܢ ܕܐܟܝ ܟܠܢ ܝܕܥܚ internet ܠܝܬ، ܩܕ ܐܦ ܡܢ ܠܝܠܐ ܐܕܝܘܡ، ܐܝܢܐ ܝܕܥ ܒܘܬ ܕܐܗܐ ܬܦܩܬܐ ܪܒܐ ܒܬ ܚܕܐ. ܚܙܐ ܠܗ ܐܗܐ ܬܦܩܬܐ ܕܝܢ ܪܒܐ ܒܬ ܚܕܐ ܘܡܚܒ ܩܬܘܟ 100%. ܐܢܐ ܡܢ ܓܒܐ ܕܐܦ ܝܗܒܢ ܫܠܡܐ ܩܐ ܕܝܘܟ. ܗܠ ܕܗܝ ܥܕܢܐ ܕܐܦ ܚܙܐ ܠܗ ܐܗܐ ܦܝܠܡ. ܩܘܒܠܐ، ܒܠܟܐ ܕܐܢܐ ܒܚܙܢ ܓܘ ܐܬܪܐ ܕܗܘܠܢܕ. ܪܒܐ ܨܦܝܝ، ܪܒܐ ܨܦܝܝ. ܐܢܐ ܒܚܫܒܢ ܩܕ ܐܗܐ ܠܐ ܝܠܗ ܬܦܩܬܐ ܐܚܪܝܬܐ ܕܝܢ. ܠܐ، ܒܚܝܠܐ ܕܐܠܗܐ. ܒܚܫܒܢ ܡܚܠܘܝܒܐ ܒܬ ܗܘܝ ܠܢ ܪܒܐ ܬܦܩܝܬ̈ܐ. ܘܗܘܬ ܓܘ ܐܘܣܬܪܠܝܐ ܒܐܘܪܚܐ ܕSkype ܐܚܢܢ ܡܨܚ ܡܢܘܟ ܬܦܩܚ. ܘܚܕܟܡܐ ܒܘܩܪ̈ܐ ܡܝܩܪܐ ܘܠܘܕܝܐ ܒܘܫ ܙܘܕܐ ܒܝܗܒܢ ܠܘܟ ܒܠܟܐ. ܐܦ ܗܕܐ ܒܘܩܪܐ ܒܝܗܒܢ ܠܘܟ ܩܕ ܒܠܟܐ ܚܕ ܟܡܐ ܣܥܬ̈ܐ ܒܬ ܗܡܙܡܝܬܘܢ. ܐܝ ܚܪܬܐ ܐܢܫ̈ܐ ܒܣܩܕܝ. ܠܐ ܣܩܕܝ، ܠܐ ܣܩܕܝ، ܐܢܐ ܗܡܘܢܐ ܝܘܢ ܩܕ ܐܕܝܐ ܟܠ ܒܢܝ̈ ܐܘܡܬܢ، ܟܠ ܐܢܝ ܚܙܝܢ̈ܢ ܩܘܒܠ ܠܗܘܢ ܝܘܬܪܢܐ ܒܕܐܗܐ ܬܦܩܬܐ. ܗܘܝܬ ܪܒܐ ܒܣܝܡܐ ܕܡܓܕ ܬܘܠܩ ܠܘܟ ܥܕܢܐ، ܐܬܐ ܠܘܟ، ܬܦܩ ܠܘܟ، ܗܘܩܝ ܠܘܟ ܪܒܐ ܡܢܕܝ. ܗܘܝܬ ܪܒܐ ܒܣܝܡܐ، ܟܐ ܚܒܘܟ، ܐܝܬܠܢ ܐܝܩܪܐ ܒܝܘܟ، ܒܕܗܘ ܫܘܠܐ ܕܥܒܕܐ ܝܘܬ. ܐܠܗܐ ܡܢܬܝ ܠܗ ܫܘܠܘܟ ܘܗܡܘܢܐ ܝܘܢ ܒܬ ܗܘܝܬ ܪܒܐ ܨܦܝܝ ܪܒܝ. ܪܒܐ ܨܦܝܝ. ܒܬ ܡܠܦܬ ܠܟܠ ܓܝܠܐ، ܐܘܦ ܐܬܘܪܝܐ ܘܢܘܟܪܝܐ. ܘܚܕ ܝܘܡܐ ܙܝܓܐ ܒܬ ܥܒܕܬ ܒܬܠܝܦܘܢ ܬܢܐ ܓܢܐ ܒܐܬܝܐ ܝܘܢ ܟܪܣܢܕܪ. ܓܘ ܕܗܝ ܒܝܬ ܨܘܒܐ ܕܝܘܟܘܢ ܗܡܙܡܘܢ ܚܕܟܡܐ ܕܪ̈ܣܐ ܝܗܒܢ. ܩܡܘ ܠܐ؟ ܥܒܕܚ ܠܗ ܩܐ ܫܢܬܐ ܕܒܐܬܝܐ ܝܠܗ. ܪܒܐ ܨܦܝܝ. ܪܒܐ ܨܦܝܝ. ܐܢܐ ܩܐ ܕܝܝ ܐܝܩܪܐ ܝܠܗ. ܘܕܘܙܘܬܐ ܒܥܝܢ ܬܢܢ ܠܐ ܝܗܘܐ ܬܠܩܬܐ ܕܥܕܢܐ، ܩܐ ܕܝܝ ܝܗܘܐ ܚܕ ܩܢܝܬܐ ܩܕ ܗܘܢ ܗܘܐ ܠܐܟܐ ܥܡ ܦܪܨܘܦܐ ܚܠܝܐ ܓܘ ܕܐܗܐ ܬܦܩܬܐ، ܘܒܚܝܠܐ ܕܐܠܗܐ ܡܢܕܪܫ ܒܚܙܚ ܐܘܕܠܐ، ܘܗܡܢ ܐܝܩܪܐ ܩܬܝ ܝܠܗ. ܒܣܝܡܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܗܕܝܐ ܒܫܒܩܘܟܘܢ ܝܘܚ ܒܫܝܢܐ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܗܡܘܢܐ ܝܘܚ ܩܕ ܩܘܒܠܘܟܘܢ ܝܘܬܪܢܐ ܒܕܐܗܐ ܚܘܪܙܐ ܕܐܕܝܘܡ. ܥܡܘܟܘܢ ܝܗܘܐ ܡܝܩܪܐ ܢܝܟܘܠܣ ܐܠܓܝܠܘ ܘܓܢܐ ܝܘܚܢܘܒܐ. ܦܘܫܘܢ ܒܫܝܢܐ ܗܠ ܚܕܐ ܓܗܐ ܐܚܪܬܐ.